จะอามาอามาเฟซบุ๊กเลยสานเนี่ยอ๋อเนี่ยที่เบย์กังวลเนาะที่เกิดรู้เจ้าดีเอไอดีด้วยปีนี้ข่าวมาด้วยตาชินอ่ะมาเอาเชมี่เมสเซนเจอร์นี่มีรู้ยังมาอะไรเชมี่วินพีทับไปมาบ่เนาะทีนี้รู้เมสเซนเจอร์นี่มันไม่ถูกเนี่ยฟงเซชันเลยส่วนเลยมาไอ้ฟงสรุปยังแต่ไม่ฟงเนี่ยมันก็ดีมายิงเท้าปีมาปีเมนเนาะคือดีอ่ะดีดีเชอริโอปาบรูเล่าได้เลยส่วนแล้วอ่ะมารู้รู้เจ้าปีกาซานเนาะก็ล่าสุดกูชอบกูจ้องนี่แค่เรื่องรู้ด้วยที่ก็อยู่วิลล์สินะเราเฟรชกราดูเอทีเนี่ยเราลงงานคนวันนี้ส่วนเลยกูยังสตาร์ยูแอดวานซ์บอลเนาะสับยูตัวชินเรื่องรู้ด้วยอยู่วิลล์เขียไอ้แม่นายพี่ว่าไอ้มารู้สตาร์ยูเป็นเนาะก็ล่าสุดสุดเลยอ่ะจ้องกูจ้องละพอพูดจ้องเลยส่วนกูเนี่ยเล่นเล่นมันมีรูทิ้งเกล่ะแต่ช่วงนี้ยามามลาดรู้ว่าเชื่อใจยังไงทุกทีอังกฤษอ่ะอังกฤษเอาไปยังจ้องเขียบอ่ะเนาะกูยังมาดัลลังกูชเลยมั่วพี่ว่าอังกฤษเอาส่วนเลยฟุสกี้เราตัวยาละส่วนทุกทีไอเอสรูปเดียวไลน์กูจ้องไปสับบินตัวเช่นเราเอลูมิวพี่เขียส่วนเดต้าเอลูมิวไม่พี่อ่ะก็ตัวไลน์เลยยาวตัวเราไปส่วนดีเซนต์ดูบ่เนาะคืออามารู้คือที่เอไอดีโอชอบไหมส่วนที่ก้าพยายามเลยบ่เนาะกูตะเคลุมาสเตอร์ออตัดเลยส่วนมาสเตอร์ออทูทะเพนฟอเรนมาตัดเลยส่วนบาริยามเลยส่วนอะมารุไม่ดูตะเคลกูไม่ดูราโหดีดีมาตีนยาได้ปုံซันดิเทคนิคดิโหตีนลงยาได้หาเนี่ยโหมาลงยาได้หาเนี่ยดูกูไม่ดูราโหมาคู่ดาอาชาเดิมมาชื่อ AID เว้ยชื่อเลยอ่ะเนาะตะเคลกูอ่ะยีมันเซ่เมียนๆทาပြီးတော့ไอ้โหลမျိုးออสเตรเลียတော့ဘာလို့ရှောက်ခြင်းလဲဆိုရင်လည်းရှောက်ဒီထက်ပိုပြီးမြင့်တဲ့ education ကိုရလိမ့်မယ်အဓိကရှောက်ဖို့ပဲအဲ့ပြီးတော့ဘာနောက်ထပ်ဖိုင်နယ်လေဆိုရင်တငယ်ချင်း international friends တွေရတယ်အခုအမားတို့ဟောဖြစ်နေတဲ့ဟာဆိုရင်တချို့ကအလုပ်လုပ်နေတဲ့လူတွေက company ပိုင်ရှင်တွေပါတယ်သူတို့ friends ကျင်းချင်းကိုလေသူတို့မှလည်း company ရှိရဲ့အဲ့လိုသူတို့ရဲ့လုပ်ငန်းခွင်တွေကအကြောင်းအရာတွေပြန်ပြီးဆွေးနွေးတယ်အဲ့လိုအမားတို့မရခဲ့တဲ့ဟိုမကြောက်ခဲ့တဲ့ဟိုနှီးပညာတွေပါတယ်ကုန်ပြန်ပြီး discuss လုပ်လို့ရတယ်ပေါ့နော်အာ master degree လည်းရမယ်ပေါ့နောက်တစ်ခုအရေးကြီးဆုံးကကိုယ့်ကိုယုံကြည်မှုရှိပြီးတော့ဘာပဲဖြစ်ဖြစ်အိမ်မှာနေအောင်ဖို့တောင်မှအဆောင်မှာနေရယ်ဆိုရင်အိတ်နှစ်ခုတောင်ခြားနေချက်ရှိရကွာအခုက foreign ကိုသွားမယ်ဆိုရင်ဟိုဘယ်တော့ပဲနီထိုင်းလဲထိုင်းလျောက်သူကနေသူတော့ဟိုကိုဒီလိုရတာဟာရှိရပေါ့အဓိကကိုယ့်ကိုယုံကြည်မှုရှိပြီး independent ဖြစ်လာမယ်ပေါ့နော်အဓိကဒါမလျှောက်ခင်ပါရမလဲဆိုတော့ပြောပြပေးရနောက်တစ်ခုကဒီ AI ဒီကကိုမလျှောက်ခင်အကြောင်းမလျှောက်ခင် AI ဒီမှမဟုတ်ဘယ်ကြောင်းမှဟိုဘယ်ကြောင်းပဲပြမလျှောက်ခင်အဲ့ကြောင်းရဲ့အကြောင်းကိုရင်စုံစမ်းစီခြင်းနဲ့ဟိုကိုတစ်ခါလေးရှိရမလားမစုံစမ်းမဲနဲ့သူများလျှောက်လို့သူများဒီကြောင်းလျှောက်လို့ကိုကလျှောက်လိုက်တယ်ဒါပေမဲ့ကိုရဲ့ expectation နဲ့မတူတော့တဲ့အခါမှာအာရောက်တော့မှဟိုချိန်နေကုန်ငွေနေကုန်နိုင်ဖြစ်မှာပဲလေအဲ့ဒါကြောင့်မို့အဓိကဘာရင်လောက်ရမလဲဆိုတော့ဒီ AID ကိုရှောက်မယ်ဆိုရင်ဒီ AID ကဘာလဲငါရဲ့ expectation နဲ့ညီရလားအဲ့မှာငါဘာရနိုင်လဲငါလူချင်တာကိုကိုက်ရလားဆိုတော့ဟိုအဓိကစုံစမ်းတဲ့နေပေါ့နော်ဟိုဘာလို့မျိုးဖြစ်တော့ကိုစီးတဲ့မြင်ထီလာမလားမသိဘဲနဲ့တော့အဆင်မပြေဘူးလေနော်အဲ့ဒါကြောင့်မလို့ဟိုစုံစမ်းတဲ့အဒီမှာဆိုရင်တော့ AID ကတော့ဒီထောင်ထားကတော့1959ဆိုတော့ခုအမတို့ဒီနှစ်ထဲ260ပြေသွားခဲ့ပြီပေါ့နော်အာသူရဲ့ဟိုမှာဆိုရင်တော့သူက subject like rank ဘာလို့ ranking ပေးရဆိုရင်တော့ဟိဟိုက save structure ကအမြင့်ဆုံးပဲဒီမှာအများဆုံးရှောက်ချင်တာ structure ပဲဖြစ်မယ်ထင်တယ်ဟုတ်လားအဲ့တော့နောက်မှအမ link တွေပေးမယ် AID အကြောင်းကိုယ်တိုင်ခက်ခက်နန်းနန်းတည်အောင် link တွေတွေကနေပဲ share ပြီးတော့စုံစမ်းလိုက်နော်နောက်တစ်ခုကဒါကကျတော့ AID မှာရှိတဲ့အကြောင်းသုံးကြောင်းSCT ရှိမယ်ဆိုတော့ data engineering school ပေါ့အခုအမတို့က SCT ရဲ့အောက်က geotechnical engineering department ကနေလို့မျိုးတော့တာအဲ့ဒါပြီး SCT ရှိမယ် SCT ကတော့ environment နဲ့ဆိုင်တဲ့ဟာတွေကို remote sensing လို့ဘာလို့နဲ့ဆိုင်တဲ့ဟာတွေတော့တယ်နောက်တစ်ခုကကျ SOM ကကျတော့ဟို MBA တို့ဘာလို့တက်ချင်တဲ့လူတွေအတွက်အဆင်ပြေရယ်အမတို့နဲ့ဆိုင်တာတော့ SCT ကပို့ပြီးတော့ SCT က major ကိုရွေးချယ်လိမ့်မယ်ထင်တယ်အခုဒီဟာပြောချင်တာကအမကျောင်းပြီးသွားလို့ချက်ချင်းမာစတာတက်တဲ့ခါမှာရမယ့်အကျိုးကြီးဆိုပါလဲဆိုရင်မာစတာဘွဲ့ဆိုတော့ရမယ်ဒါပေမဲ့တခုရှိရမာစတာတက်နေတော့မှာဘာဖြစ်မလဲဆိုတော့သူများတွေကိုကမာစတာတက်နေရယ်ကိုကကလေးပဲကွာအဲ့ချိန်မှာဘာပဲဖြစ်ဟိုမိဘပဲဆန်နေဖြစ်ဒါမှမဟုတ် scholarship နဲ့ဖြစ်တက်နေတဲ့အချိန်မှာသူများတွေကလုပ်ငန်းခွင်မှာအတွေ့အကြုံနေနေရာတွေရနေဆိုကိုဘက်က
เนเน่ไอ้ตังโอคันยาเลยบ่รู้สอจองจองพี่ด้วยอีล่ะบ่รู้สออามารู้สอญาติรู้สอ6นิดตัดแค่อ่ะอามารู้น่ะสอ5นิดกว่า5นิด5นิดทีเนตัดแค่อ่ะดิเปียว5นิดพี่ด้วยแล้วเลยมาสเตอร์ซวย2นิดกูเสร็จตัวแล้วเออบาบี้ตัดจีบีเลยไอ้จีนน่ะจองตัดนี่ตรงล่ะกูมีบัพเซตทายมีพุ่งนี่ตรงล่ะอะลุมีแกอะไรสิเลยมั้ยไอ้ตังโอတော့คันยาไปบ่เนาะဒါမဲ့အခုရှိတာအကြောင်းမတက်သေးပဲနဲ့လုပ်ငန်းတွေ့ကြုံရည်ယူတာအဲ့ဒါလည်းကောင်းတယ်ဘာလို့ဆိုတော့ဥမာ structure နဲ့ core structure တက်မယ်ပဲဒါတော့ structure နဲ့ပတ်သက်ပြီးတော့ဒီလိုဒီလို structure တိုင်ဝင်ထဲမှာနေပြီးတော့မှအတွေ့အကြုံတွေဘာဖြစ်ရမှာပဲလေရပြီးတော့မှကြောင်းသားတက်တာအဲ့ဒါဟိုအမှန်တိုင်းပြောရင်ပူကောင်းတယ်လို့တော့ပြောချင်တယ်ဟိုခေါမကလုပ်ငန်းတွေ့ကြုံရှိလေပို့ပြီးတော့မြင်တယ်ကွာမြင်တော့သူတို့က advanced level ကိုသွားတာသူတို့အမတို့သွားခဲ့ပြီဆိုရင်ဟိုသူကတက်ခဲ့ပြီအာ basic တွေပြန်ပြောမှာမဟုတ်ဘူးတက်ခဲ့ပြီအနေနဲ့တက်ခဲ့ပြီငါပြောမှာ advanced level ကိုသွားရဆိုတော့ကိုကအတွေ့အကြုံရှိရဆိုရင်ပို့ပြီးတော့ဆင်ပြေပေါ့နော်ဒါပေမဲ့အတွေ့အကြုံမရှိလဲဟိုကိုကဘာဖြစ်ဖြစ်9နှစ်လုံးလုံးသင်ခဲ့ရတာ9နှစ်ဒါမှမဟုတ်6နှစ်လုံးသင်ခဲ့ရဆိုတော့ကိစ္စတော့မရှိဘူးပို့ပြီးတော့စူးစမ်းလိုက်တယ်ဆိုရင်သူများဟိုလုပ်ငန်းခွင်ဝင်တဲ့အချိန်နဲ့ကိုကကြောင်းပြီးသွားတဲ့အချိန်နဲ့ဆိုရင်ပြန်ပြီးကိုမှ knowledge တွေအကုန်လုံးရခဲ့ပြီရောအဲ့တော့ knowledge လို့ theory ဘက်ကိုတော်ပြီးမှလက်တွေ့နဲ့ပြန်ပေါင်းလိုက်လေနားမကြောက်ဘူးနော်အဲ့လိုပြောစရာအဲ့ဒါအဲ့ဒါကြောင့်မို့အမလို့အရင်ဆုံး decision ချရမယ် decision ကအရေးကြီးရပါဆိုအမနှောင်းကတောင်ပီးချင်းဟိုတက်ရမှလားမတက်ရလားအရင်တွေ့ဝေခဲ့ရလုပ်ငန်းလေးလုပ်ချင်တဲ့အကြောင်းလေးဆက်တက်ချင်တယ်အဲ့လိုဆိုတော့ teacher အမစိုက်ခဲ့ဘူးပေါ့နော် scholarship တို့ဘာလို့ဟိုပြဟိုခုလေ YTU တို့ဘာလို့မှလည်းတက်လို့ရတယ်ဒါပေမဲ့ไอ้น้องอ่ะปั๊บๆတန်တယ်ပဲ။အော်အဲလှုပ်လဲရှာမယ်။ဒါလဲရမယ်။နှစ်ခုလုံးမလွတ်ချင်ဘူး။ဒါပေမဲ့စိတ်အားထက်တန်မှုမရှိခဲ့ဘူး။ဟိုဘာဟိုဇဝီဇဝါဖြစ်လာ။လှုပ်ရမှာလို့လို့ចောင်းတက်ရမှာလို့လို့အဲ့လိုဖြစ်နေရော။တိချာကိုယ့်ရဲ့ဟိုဘယ်လိုပြောမလဲ။ aims ကမပြတ်သားတော့လှုပ်တဲ့ဟာတွေကအရာမထင်ဘူးကွာ။အဲ့တော့ငါတို့ဆုံးဖြတ်ချက်ချရင်ချဖို့လိုတယ်။ကိုဘာလှုပ်မှာလဲ။ဘယ်သွားမှာလဲ။သွားချင်တဲ့လမ်းကိုဟို focus လုပ်ဖို့လိုရယ်။ไอ้ decision ฉะပြီးတော့ไอ้ဆိုရင်အဓိကရေးကြည့်อ่ะဟို plan เนี่ย plan ซွဲဖို့လိုရယ်ပေါ့เนาะအခုအမားတို့ AID ဘာဖြစ်မှာဆိုရင်အမားတို့ intake နှစ်ခုရှိရယ်အခု August intake ရှိတယ် January intake ရှိရယ် August intake ကကြတော့အမားတို့အခုမှီရယ် August intake ကိုရှောက်တယ်ဆိုရင်အခုရှောက်စပြီးရှောက်တယ်စဖို့ပြင်မယ်ဆိုရင်မှီနိုင်သေးရယ် January intake ကတော့အခုပဲဖွင့်တော့မှာလीမမှီတော့ဘူးအဲ့တော့အမားတို့ခုဒီအဖွဲ့တွေကပြင်ဆင်နေဆို August intake အတွက်အချိန်ရတယ်အချိန်ရတယ်ဆိုပေမဲ့အဲ့အချိန်ရလဲဟောအဲ့ February လောက်မှာနှစ်လပိုင်းမှာ AID Day မြန်မာဆိုတာရှိရယ် AID Day မြန်မာဆိုတာ AID ကနေအဖွဲ့တွေအကုန်လုံးဟိုလာပြီးတော့ကျောင်းနေမိတ်ဆက်တယ်ဟို engineering ဆို engineering department ကမိတ်ဆက်တယ်အဲ့လိုမျိုးမိတ်ဆက်တဲ့လာပြီးမိတ်ဆက်တဲ့အခါမှာသူတို့ကပြောပြလိမ့်မယ်ဟိုသူတို့ရဲ့ AID ကျောင်းကိုဟိုသိစိတ်ရှင်းပြရယ်ကွာဒါပေမဲ့အဲ့နေ့မှာပဲအမတို့ကအင်္ဂလိပ်စာဆောင်ပွဲသူကကျင့်ပပေးရယ် ET test ဆိုတာရှိရယ်အမတို့ဒီဟာကြောက်ရှောက်တဲ့ခါမှာဘယ်ကြောင်းပဲရှောက်ရှောက် language ကတော့လိုအပ်ချက်နေနဲ့ရှိရတာ哦ဒါ international school ဆိုတော့အင်္ဂလိပ်စာအဓိကလိုအပ်ချက်ရှိရယ်အဲ့တော့အမတို့အဲ့ဆိုရင်ရှောက်မယ်ဆိုရင်အဲ့ဒီကိုကြောက်ရှောက်ပဲဆိုတော့ IELTS အမှတ်ရရယ်ဒါမှမဟုတ် ET test ET test ဆိုတာ AID ကနေလာကျင့်ပပေးတဲ့ test ကိုတင်လိုက်လို့ရရယ်ပေါ့နော်အဲ့တော့ကိုကအခုဒီချိန်မှာဆိုတေးချတယ်အမတို့ကွာတော့မမီတော့ဘူး IS တော့ကမမီနိုင်တော့ဘူးဗောနမဲတက်နေတော့ဖြေဖို့ဒိတ်ရထားပြီးသားလူတွေအတွက်တော့အဆင်ပြေရဲ့ဒါပေမဲ့အဲ့လိုမျိုး IS တော့လည်းတေချာမလုပ်ထားသေးဘူးဆိုရင် ED test ဖြေဖို့ချိန်ရရဲ့ဗောနော် February မနေ့ကတော့14ရက်နောက်မှာလာသွားရဲ့ AI ဒီနေ့မြန်မာ哦လေအဲ့တော့အမတို့ February အတွက်အခုခေတ်ကအင်္ဂလိပ်စာပြင်ထားဖို့လိုတယ်ED test ကဟိုပုံမှန်အဖြစ်အမတို့ဖြေခဲ့ရတဲ့ IS ဟိုIS net တူပဲအမတို့ကျောင်းမှာဆိုဖြည့်ခဲ့ရတယ်မလားဟို chat တွေဖြတ်ပြီးတော့ test 1 test 2ပုံစံမျိုးဖြည့်ခဲ့ရတယ်အဲ့နှစ်ခုကိုကိုကလေ့ကျင့်ထားရယ်ဆိုရင် ED test ကိုဖြည့်လို့ရအဲ့ AID Day မြန်မာမှာပဲအဲ့နေ့မှာပဲကျင်းပပေးရအဲ့တော့အမတို့အခုကလေးကအဲ့ English ဆက်တော့ပြင်ထားဖို့လိုရယ်အဲ့ဒါပြီးရင်အမအဲ့ဒါတော့ဒါအဲ့ပြင်ဆင်တဲ့အဆင့်ပေါ့နော်အဲ့ဒါပြီးရင်အမတို့အကုန်လုံးပြင်ဆင်ပြီးတော့ plan လေးချပြီးသွားရယ်ဆိုရင်တော့ရှောက်ဖို့ပဲလိုတာပေါ့နော်အဓိကဆရာအမေတူမတို့အမြဲပြောရင် scholarship ကရှောက်မှရတာမရှောက်ဘူးအဲ့ဒါတကယ်မှန်တယ်ဒီလားကြောက်နေကိုနဲ့ဝင်းနေုံမှာပဲဟိုဘယ် scholar ဖြစ်ဖြစ်ဟိုဟောဖြစ်လိုက်ကွာကိုနဲ့အဆင်ပြေနိုင်လားပြေနိုင်လားလဲလို့တော့လုတ်ပလိုက်ဘူးစဉ်းစားနေချိန်ကုန်တယ်ပြီးရင်ကိုယ့်ကို confident ကျတယ်အကွာဒါပြီးရင်အမတို့လိုတာ time management ပေါ့နော်ဆောတော့အမပြောသလိုငါကို့မှာချိန်ဘယ်လောက်ကျန်လဲပြင်ဆင်ဖို့အမတို့ဆိုရင်တချို့လူတွေကရှိထားလိမ့်မယ် IS အမှတ်ရှိထားပြီးသားလူတွေဆိုရင်တော့
โอ้ไม่รู้ดาเม ISM ไม่ชูส่วนแล้วตัวเจ้าว่าผีได้ทัสกูผีได้ติดต่อตรงไหมไอ้เจ้าว่าผีได้หาส่วนนั่นละเชียงยามไปบ่เนาะกูว่าจันทร์วันได้ยาวไรส่วนเฟบรายได้มาผีอะมาน่ากูน่าเลยกว่าไอ้นิมโอ้เฟบรายปัตมาเปล่าทุกเดือนเปล่าอะไรแต่ติดฉันไม่ตีอะผีกูผีได้ส่วนแล้วมาดูไอ้เขาอีกเปลี่ยนยามไปกูมาเชียงเปล่าอย่างเลยแล้วที่กูโอ้ดีกว่าอินโฟมิชันกูว่าเปลี่ยนท่าเลยเปลี่ยนท่าพี่โอ้ยดีดีเปลี่ยนมาหนิวเลือดตายเลยป้ามาลุกลุกมียาวดิไอ้รอกูรู้น้าส่วนท่าบอกไอ้เชียงกูพาไอ้นี่ด้วยพาไอ้รู้อะไรเพนนี่มาลุกไหนเลยสุราอูน้าส่วนท่าบอกแล้วทุกคนคือจะมาพิโอเลยครับดี preparation ลงนี่เลยค่ะมารู้รู้เลยส่งอ่ะอังกฤษสาวเองอังกฤษสาวรู้เลยส่วนดีเขาเปลี่ยนไหมพี่โอ้ไอ้ E D test ก็เปล่าโอ้ไม่เปล่ายามาเลยส่วน writing อ่ะ6 year มา scholar ชอบกูปูบิ chance มีอะไรตัว5.5 to 5.5 to 6 ดีกว่า6 and 6 above ไปไอ้หายายกูได้ chance กับปูมีอะไร scholar ชอบกูด้วยลีดีกว่าถ้า scholar ชอบเช่นเดียวกันด้วยบ่ scholar ไม่เข้าไปเนี่ยเอ็งอ่ะทำมันไปเมื่อรูปารู้สูงเนาะดีกว่าดี5 to 5.5 อย่างเล็กๆสามชิ้นเดินไล่ไปเอามาเรือหูยาวมาเรือที่จะลงพูดด้วยส่วนยิ่งตัวว่า ISM อังกฤษสามมาคือ Radio 6ยามาที่จะไปเลยเดี๋ยวดีอันนี้วิวไม่ยากอะไรเลยอะคือยามาทับวิว language center เป็นจริงป่ะวิวสามวันมาพี่มาเอาลูกเชื่อมามาเอาส่วน6ไม่ยากส่วนมาทับวิวดินนั่นทับวิวพี่อะส่วนไอ้ยาตัวกิจสามวิชูถ้าเราโอ้สกอลาไม่ชอบเพื่อนมีบ้างวันเนี่ย fellowship ตัวว่ารู้มีบ้างทับบ้างไม่รู้ด้วยเปล่าไม่รู้จบที่ไหมไซส์อะไรเปลี่ยนท่ายังไงคู่กรณีเปลี่ยนท่ายบุกเอาเนี่ยมาดูเลยส่วนไอ้มารูปียังไม่หายอ่ะซาร์ติฟิเคตกูว่าปีนี้ยังเลยส่วนปีนี้เนี่ยปีจะซาร์ติฟิเคตดีกงกูมาชิ้นเนี่ยซาร์ติฟิเคตดีกงสแกนผ่านแล้วก็สแกนผ่านแล้วพี่ก็ไฟล์ที่คุณเนี่ยเต็มท่าเรดี้เพียงรู้แล้วกูว่าทรานสคริปต์อะไรรู้ได้จริงแล้วเลยส่วนมารูว่าพี่ได้ข่าวมา GPA แม่ก็เนี่ยส่วนตัวตั้มแม่ท่าเรา 3.5 ลูตั้มแม่ท่ายแต่แม่กูว่าเนี่ยนี่เลยกูเอกันสัวเปียวรู้ไม่เอาเลย 3.5 ฟลาวยาทาทำมันเน้นเองสุเลยชอบจีไรกว่าปาจินปามาบ่แต่ช้าตัวรู้เลยเดี๋ยวยี่ชิ้นนี้กูมาชิ้นเลยชิมมาบ่จีบีเน้นรู้เลยไม่ชอบเพื่อนเราไม่ดีเนี่ยบ่เนาะเอ้าพี่อ๋อแล้วทุกคนจะ recommendation อะไรจ้ะรอมารู้ว่าโน้จังว่าอยู่ละจังพี่ก็จะรู้สุเนาะจังว่าอยู่เลยมันนี่ชอบแค่อะนี่ชอบแค่รอจังว่าปรมาจังพี่กาซาซอมามาลงงานด้วยจังบ่ารู้มีชื่อรอจังอูจีชีอ่ะตะซองอยู่เลยอยู่พี่ต่อให้นอกตะคูอยู่ล่ะจ้ะรอเอาว่าท่านามูดามาบ่ฮู้ยารู้ชื่อแต่โปรไฟล์เนี่ยแหละลูกชายอยู่เนาะกางซองบ่เอลออยู่เลยอยู่แล้วอมารู้ไอ้น้ออ่ะอยู่อ่ะจ้ะรอดีโอเซมเมลออกได้ส่วน head copy เนี่ย soft copy ปုံสิไปเลยยา recommendation อ๋อเลย head copy อ่ะจ้ะบลูไปเลยส่วนอมารู้กูโกไหนตั้วพี่จังว่าโหเตรียมล่ะทอกแค่เจดีลูอ่ะบลาวยีชิงชีเยหมูตู้เยอเมียนบ่เนาะจ้างอ๋อส่วนเลยจ้างอ๋อไอ้ทอกแค่เจแลตเตอร์ยีพี่ตู้เยดิไซต์ตรงเนี่ยบ่ผิดพี่ซีลเปิ้ลไปอ่ะล่ะเปิ้ลพี่ตาอ๋อไอ้เฮดคอปี้โอ EID เมียนมานี่มาปีไล่อ่ะมาอะล่ะจ้างกูโลฟีบรายไม่ตายกินเฮดคอปี้เนี่ยเซมิลุชินเนี่ยลูเลยส่วนเอลูไปอ่ะปฐมตะนิดก็เฮดคอปี้เนี่ยละแค่เนี่ยบ่อมารู้เนาะไอ้ลูမျိုး preparation กองๆไม่ลงเคยรอมารู้ส่วนปะเสร็จเอากองได้เยหูตรุเอ็นดีนี่มาไม่ปี้ไล่นานเลยว่าจะไม่อยากแค่รออะแล้วกูเดเชนเนี่ยปูอ่ะรอปะสันกုံเลยกว่าทําไมแล้วตะคุชิอ่ะอะมารัวดีอ่ะเซมิลอนออนไลน์เนี่ยไปตั๋วอ่ะมาออนไลน์เนี่ยไปตั๋วอ่ะมาสู้ซอฟต์คอปี้ปုံสันอ่ะค่ะเนี่ยส่วนกูเนี่ย recommendation ปี้แม่ลู2รอบเนี่ยเมลโตนหามาตองหาพี่ไอ้ออนไลน์ว่าเซมิลออกได้คําอ่ะมารูตองเนี่ยเฉลดดิชิอ่ะ recommendation ลงแม่ลูเนี่ยเมลเลขสาร2คู่ตองเลยมั้ยกูอ่ะ hard copy เนี่ยติมเลยสู้ hard copy ป่ะ soft copy เนี่ยส่วนเนาะเมลเลขสารูปกูโหลดได้အမှတ်နည်းမှာဆိုရင်ဆရာအမြတ်သူနဲ့ဆရာတူနိုင်ရှိဟိုဘာတောင်းတာဘောနော profile အဓိက profile မြင်အဆင်ပြေရဲ့ကိုကလုပ်ငန်းခွင့်မဝင်ရင်တောင်မှကိုလုပ်ငန်းလုပ်နေပါတယ်ကိုရဲ့ထက်လူကြီးဒါမှမဟုတ်အဲ့လိုမျိုး profile မြင်တဲ့လူတွေရှိတောင်းပေါ့အဲ့တော့အဲ့ဒီကိုဆရာ2ယောက်ရဲ့မေးကိုထည့်ပြလိုက်တဲ့ခါမှာ ID ကပြန်ပြီးတော့ဆရာတွေရှိကိုပြန်ပြီးတော့ form ပုံစံမျိုးလေးအမှဥမာအမှလျှောက်တယ်မလားအမှနဲ့ပတ်သက်တဲ့ဟိုဆရာတွေရဲ့အမြင်အမှတ်ဘလောက်ပေးလဲအဲ့လိုမျိုးတွေဖြေခိုင်းတာဆရာတွေကိုအဲ့တော့လူမေးလိုက်စတဲ့ recommendation ဟောဖြစ်လို့ရတယ်။နောက်တစ်ခုကကျတော့ဒီ scholarship letter ကလွယ်တယ်ဘာဖြစ်လို့လွယ်တယ်ဆိုတော့ဒီဟာ scholarship letter ဆိုတာဝါမှာရှာကြည့်လိုက် line ပေါ်မှာရှာကြည့်လိုက်ဘယ်လိုရေးလဲဆိုတော့အဓိကကိုကိုယ်တိုင်ရေးရင်ပိုကောင်းတယ်ဟုတ်ကိုရဲ့အဲ့မှာ format တွေရှိရယ်ကွာတချို့ကကျတော့ scholarship letter ပုံစံမျိုးကို online submit လုပ်တဲ့ခါမှာထည့်ပေးလိုက်တယ်တချို့ကမဟုတ်ဘဲနဲ့တစ်ခါလေးဆိုရင်ကိုယ်ကိုပြန်ပြီးတော့
อะมารู้ presented อ่ะอุ้มมาอะมารู้ว่า match ก็ 31 match ก็ deadline เบียดฮาร์โร่อันนั้นส่วนอะมารู้มีมา result ดีตีอ่ะบี result ส่วนอ่ะโหไม่ตีเห็นตอนมาดูนินแทบอยู่เฉลดดีตอนมีส่วนอย่าตีชาเลยกูยื้อเฉลดเพิ่นมาป่าวอ่ะบีแทบอยู่ปาลีปุบไปบานาลีปุบไปส่วนอ่ะตีกูตีชาเลยโหตรุสิ้นหน้าเพิ่นมากูป่าตัวอีบ่เนาะอันนั้นฉิ่งจ้ามา scholarship letter ตองมาชื่อเด้ถ้าบ่ฮู้อันนั้นမျိုးมาตองกินเลยอ่ะกูโกไรไอ้ว่าเรามายื่นให้ไปไล่เลยยาได้ไอ้สกอลาร์ชิพเลตเตอร์อายีจี้เอไอ้ห่าวอะคูกระเดะอ่ะบลูยีเลยบ่าเปลี่ยนเปลี่ยนหากว่าไอ้สิทธิ์ตันจะเปลี่ยนไปมาตินไปไล่เอาเดี๋ยวอาเดอร์เซอร์ติฟิเคทสัวจ้ะเนาะตะคานี้กูอ่ะวอลันเทียร์ลงงานนี่ลงท่าเลยส่วนแท้ไปไล่บาเพียอเมียนกองนี่ตะเกเลยลงขึ้นอ่ะอูเนาะพี่ก็ปูพี่ก็เลยตีแม้ปุกแกอ่ะอูมาต้วยลูกปูต้วยลูกปูเซอร์ติฟิเคทแล้วหมดโหตะชาอเผยซีดิมาลงขึ้นปูเตบูเลยป่ะแล้วမျိုးแท้ทายอเซมเปียถ้า ED test EID test มา ED test ด้วยล้วนแต่เฉลดดีอย่าว่าไปไล่มั้ยไป PDF MOD PowerPoint ไปไล่มั้ยอกลงอ่ะพิมพ์เลยอ่ะถ้า IS ปုံစံမျိုးပဲဖက်ကြည့်လိုက်ပေါ့ကိုဒီပုံစံ format တိုင်းဝင်အောင်အဲ့ဒီနေ့မှာ AID နေ့မှာအမတို့ပေးရမှာနှစ်ခုရှိတယ်ဟိုဗါလဲအဲ့ ED test ကိုပြင်မယ်ဆိုရင် $25 ပေးရတယ်သူကဒေါ်လာနဲ့ဒါမဟုတ်ကွာဒေါ်လာမလဲမတော့ဆိုရင်သူတို့ဟိုတစ်ခါဟိုမှာတော့လဲပေးရကွာဒါပေမဲ့ဒေါ်လာနဲ့ပြင်တော့အကောင်းဆုံးပဲနောက်ထပ်လိုတာ online အတွက် form ကြီးပေးရတယ်ဖောင်ဒီdollar 20အဲ့တော့ AND ဒီနေ့သွားမယ်ဆိုရင်မတို့လောက်ရမှာပတ်စံက $45ဖြစ်သွားမှာပေါ့$45ပြင်သွားမယ်ပြီးရင်ဘာလောက်ရမလဲဆိုရင်ပေးရမယ်ဥမာ head copy နဲ့ recommendation ပေးမယ်ဆိုရင်အဲ့ဒါပါယူသွားနောက်ပြီး ED test ဖြေဖို့အခုကလေးပြင်ထားအဲ့ AND ဒီနေ့မှာကိုလောက်ရမယ်ဟာတွေပေါ့အဲ့နေ့မှာမရှင်းဘူးဆိုလဲမိကွန်းနေထပ်ပြီးလို့ရတယ်ဒါတော့ဟိုကိုဝဖြစ်တဲ့ခါမှာဘလောက်ကြာလဲဆိုတော့တွတ်ရမှာပေါ့နော်ဥမာကိုကအမဆိုရင်တော့အတက်နဲ့တွတ်တာပေါ့အမဆိုရင်စတန်တော့အခု25ပဲထားတော့အမကြောင်းပြီး27 27ဆိုပါလုံးမလဲပေါ့နော်အဲ့လိုမျိုးတွတ်ရတာဘလောက်ကြာမလဲဆိုတော့အဲ့အခုအမတက်နေမှာ set degree ဆိုရင်22 24ဆိုနှစ်နှစ်ပဲထားပါတော့ semester 4ခုတက်ရတယ်အမတို့ကြောင်းနေလို့ပဲအခုအမတစ်ဖြတ်ပြီးလာတာ4လတက်လိုက်တယ်4လတက်ပြီးတော့အမအခုနားလို့ဒီပြန်လာပေါ့နော်ပြောဒါကြတော့ဒါ deadline အမတို့ scholar ဝဖြစ်တဲ့ခါမှာ तू က scholar မျိုးစားအများကြီးရှိရယ်ဒါ scholar မျိုးစားကိုဟွာထဲမှာလည်းကြည့် LinkedIn မှာလည်းကြည့်လို့ရတယ်ဒီထဲမှာလည်းကြည့်လို့ရတယ် King Queen scholar တို့အများကြီးရှိရယ် ADG တို့ ATP ကတော့ ATP တို့ GSP တို့ကတော့လုပ်ငန်းတွေ့ကြုံရှိတဲ့လူတွေအတွက် तू ကပိုပြီးဟွာဖြစ်တာလုပ်ငန်းအတွေ့အကြုံဟိုဥမာအစိုးရတွေကတော့လုပ်ငန်းအပြင်မှာလုပ်ငန်းတွေ့ကြုံရှိတယ်တို့ဘာလို့ဆိုရင်အဆင်ပြေရဲ့အဲ့လုပ်ငန်းတွေ့ကြုံရှိတဲ့လူတွေရှောက်ဖို့အတွက်ဆိုရင်ပြင်ထားရမှမဲ့ဟာတွေကဘာတွေလဲဆိုရင်အမတို့အမနော်ကအမဟိုကနော်ကတောင်းပြီးတော့2နှစ်နေမှာရှောက်လိုက်တော့ဖြစ်သွားတော့အမလုပ်ငန်းတွေ့ကြုံရှိသွားပြီလေအဲ့တော့အမထက်လူကြီးရဲ့ထောက်ခံစာလိုတယ်ပြီးတော့အမရဲ့ certificate ဝင်ငွေစာတွေ salary certificate ပေါ့ပြီးရင်အဖေမေရဲ့ဟာတွေပြင်ထားရတယ်အဲ့တော့ဒါမဲ့တခုရှိရသူတို့ကရွေးခံရပြီလို့စကားတင်ပါမအဲ့ချက်တွေကတောင်းတာလုပ်ငန်းလွှဲကြုံရှိတဲ့လူတွေရှောက်မယ်ဆိုရင်ဒါပေမဲ့ကိုယ့်ဘက်ကပြင်ထားရင်တော့အကောင်းဆုံးပေါ့အဲ့ဆိုရင် तू อ่ะချက်ချင်း as soon as possible ဆိုတော့ ਨੇ ကိုယ့်ကပြင်ထားပြီးပြီလေအစကန်ဖတ်ပြီးသားဆိုတော့တန်ပို့လိုက်ကိုယ့်အတွက် chance ပိုများပါပေါ့အဲ့ဒါလုပ်ငန်းလွှဲကြုံရှိတဲ့လူတွေအတွက်ပြောအဲ့မှာအမတို့က deadline ရအရေးကြီးရယ်ဒီ form က online နဲ့ရှောက်ကိုရှောက်အောင်ပါအဲ့တော့အဲ့ deadline ကိုကြိုတွက်ထားမှရမယ် deadline တိုင်ကိုလှုပ်ရမယ့်ဟာတွေဆိုတော့အမပြောတဲ့ certificate တွေအင်္ဂလိပ်စာပညာအကုန်လုံးဟောဖြစ်တာဒီကဟိုစကန်ဖက်တာကွာစကန်ဟိုဆိုင်းရဆိုင်တန်းကိုတင်ရမဲ့ဆိုင်းရဆိုင်တန်းမှန်သမျှကိုစကန်ဖက်ပြီးတော့ file နဲ့တင်ထားအဲ့တော့ပေးရမဲ့ဟာလူရာနဲ့မေးဖို့ ਆ နဲ့ချက်ချင်းဒိန်းနဲ့ပို့လိုက်ရဘာဖြစ်ဟိုဒီနေ့ရောက်တဲ့လူနဲ့မနေ့ဖြန်ရောက်တဲ့လူဆိုဒီနေ့ရောက်တဲ့လူကပို့ပြီးတော့ခွင်လန်းပို့များတာပေါ့အဲ့ဒါလိုတယ်ဒါအမဟိုတုံးဝင်မယ်ထင်တဲ့ link တွေထည့်ပေးထားတာဒီမှာဆိုရင်ကြောင်းကြောင်းဆုံးလင်းနေဆိုတော့ပေါ်က linkအမတို့ engineering ကျောင်းဆိုရင်ဒီဒုတိယ link ပေါ့နော်ဒါ language center ကျောင်းဆိုတော့ language center တွေကတော့ဝင်ဝင်ကြီးပေါ့နော်ဒါပေမဲ့တကယ်တမ်းတော့ပြင်မယ်ဆိုရင် AND နေ့မှာ ED test ကဖြည့်ကိုဖြည့်ရမှာဒါပေမဲ့တစ်ခုရှိရတယ်လားအမတို့ပထမနှစ်ရှောင်းတော့ကလေရှောင်းရှင်တဲ့လူတွေအများအ
ชอบด้วยหรือยังไงมีอะไรดีๆนี่มาตะขาทับพี่ตะขาพี่บีเอกว่าอันเนี่ยอามารู้ว่าไอเนี่ยเส้นนี้ไม่พี่ดอกเนาะเราตะขาทับพี่เจ็บเบามาแล้วสูชอบด้วยหรือมีอะไรพี่เจ็บเนี่ยหรือมีอะไรทับพี่ตะขาทับพี่เนาะเราเยอะกว่าช่วยพี่อ๋ออีดีเทสพี่บีอาชีเอ้อะไรอามารู้เราแกงเอาแกบอกเนาะอะคือดินเนี่ยโดนไม่ใช่หรอดินเนี่ยก็อีดีเทสตะขาไปพี่ตัวเขียบีอ่ะดินเล็กตีเลยวิ่งจีบพี่อ๋อชาจีบอ่ะแต่ว่าอย่างดีๆนี่มานี่ด้วยว่าพี่แม่หาดีสกอลาร์ชิพด้วยดูดี Facebook page ส่วนดีเพจกูไลค์ลงทาวบอกแล้วกูว่ามันลดดอกเลยอินโฟเมชันมันลดดอกอย่างดีๆนี่เป็นนี่จะมาเลยส่วนมันลดดอกบอกถ้าบางหมู่ได้จ้วยอุมาลูกเขียนอะไรหายอุมาลูกอุมาอ๋อจีโอเทคนิคอินจิเนียริ่งส่วนมารู้ lab ที่ตีเกลือยาเลยมารู้ส่วนสัตว์ตัวไหน lab ตัวไหนรู้ส่วนมาสนิทตัวนี้กูนี่รู้จะทำเรื่องนี้รู้มารู้ส่วนแต่ที่มีชีวิตก็ทำไป lab มาไปเชิงกงเนี่ยเนี่ยโอ้มาพิจารณาจู่เชี่ยรู้ตีเกลือ lab ด้วยเนี่ยสารู้ตีเกลือปังวิลูกเปียพี่กรูไลเลยลูกยาไรเชี่ยมีพิจิกรยาเลยพามาพี่โอ้ตาเราตาเราเวลีเนาะตัวนี้อ่ะไม่เข้าตัวนี้เราตาเนี่ยเว้ยทำไมดีดีมาดีอาจารย์นี่มาตาเราเปล่าบ่แต่ชุดดีอาจารย์นี่หวยดีอยู่ว่าส่วนนี่ว่าอะไรชี้เลยเสร็จดีอ่ะพวกเราเก่งดีทำไมแม่ผมมาจ้าเราตัวเราตีเนสันดีกว่าแค่ไรสุดหรอกว่าเรากว่าเลยบ่เนาะทำไมกูว่าฟอร์เรนตัวเชนอุตชาเชนนี่ชีโลดีหวยดีอยู่มาส่วนเลยหวยดีอยู่ว่าเลยเก่งเราเวลีเนาะหวยดีอยู่มาชอบบ่แต่เราตัวเราดูเปรี้ยงยังไงจังบ่บีเออผมมาห้องสิบเจ็ดมาปุยอ่ะเพราะรู้สึกหนูก่อนหน้าลิมีมาแฟมลี่สูบีอะไรชีเอลูกเพื่อนสูเลยมีอะไรชีเอลูกหรือสาลูกอะไรเปียวอะไรวะเนาะอะไรบูทับีอ่ะมาเบียวชนะไม่จ้องเนี่ยสกอลาสูเลยสกาลงจากลงจ้าเนี่ยไม่จ้องเนี่ยอังกฤษสูเลยสกาลงจ้าเนี่ยไม่จ้องเนี่ยอะไรกูเดียวให้เจ้าเราดูได้เจ้าละเกลูกกูมาเช่นชีเอส่วนหนูเล่าตาเล่าไปหนูอามาโน่ตุยวิเกลูลีทำไมอามาโน่เรามาตุยวิวชอบแค่อามาโน่ฟูสกอลามียาแค่เพราะทำไมตอนนี้ชาวมาสตรีชาเน่ชอบด่าเอโน่เฟลูชิเบียเอเฟลูชิเบียเรามาซิมบิวเราเองอะไรมีอะไรใช่ไหมส่วนเอโน่ 25% เบียเอเอโน่เราตอนนี้ที่ชาวมาบ่โน่เราตอนนี้ที่ชาวเราโหตัวมาเฟลูชิเบียอะไรด่าทำไมอามาเอทีบีตัวยื้อแข่งอะไรเอโหรู้ว่าได้ฟังนี่ปีตั้งเลยบ่เนาะไอ้เนาะอามากงลงปีทำไมตะคู่มาปีไล่ไหนนะตัวตั้งหน้าพิมพ์ปีเอ๋อมากี่สัตว์ฟิกเกอร์กูตัวสุยาตีวินิธานารูปารูลุ่มยุ่ยชี้อ่ะแล้วแม่ตะคู่ตั้งหน้าโอ้เลือดมาเยี่ยอารูปารูอามาเปลี่ยนเปลี่ยวเลยบ่เนาะอามาพิมพ์ปีอ่ะโอ้สุยาวันนั้นมาหกูเปลี่ยนเลือดเดือดเปลี่ยวเลยมาหกูลุ่มยุ่ยมาเลือดสุเลยมาเลือดจางที่officer เดียวเฉยๆครับแม่ officer เดียวเฉยๆซื้อถูกไปแล้วมาไอ้น้องอ่ะหลุดมาวินจียงตัวတော့ไม่อยากได้อูป่ะไอ้หลุดจ้างမျိုးๆจ้างอ่ะไอ้တော့มาบาเลยสอไอ้ยักกว่าหลุดจีเนี่ยเท่ากันกันเนี่ยพิมพ์มีอ่ะหูตําดีนายแม่หลุดได้ป่ะเนาะหูซีวายลงงานยูๆไปหลุดได้หลุดเปียวปูไปไล่ได้กว่าอ่ะแต่แม้30 credit ไปอยากได้ตัวมารู้ว่าพี่อ่ะมา48 credit ก็48 credit สอตัวอ่ะมารู้ปฐมตะนี่ก็ course fee ตินได้ course fee ก็มารู้ first sem ส่วนလေးဘာသာယူရတယ်လေးဘာသာဆိုတဘာသာကို3 credit ဆိုတော့ 12 credit အဲ့တော့2 sem ဆိုရင် 24 တနေ့ဟာ36က22လိုအပ်တဲ့နောက်နှစ်ခုကျ inter sem ဆိုပြီးထပ်သင်ရတယ်ဆိုတော့ 48 credit မှတော့ minimum လို့ကိုလိုတာအဲ့ဒါကြောင့်မို့လို့ fellowship ရတယ်ဆိုရင်လည်းပထမအမ fellowship ရတော့30ပဲရတော့အမထပ်ပြီးတော့ request လုပ်တယ်အဲ့မှာကိုလျှောက်တဲ့ခါကျရင်လည်း fellowship ပဲရတယ်ဥမာ30 credit ပဲဖြစ်ဘယ်လောက် credit ပဲရမရက်ပလိုက်နဲ့ထပ်ပြီးတော့ request ထပ်ဖို့ဟိုဖြစ်နိုင်ရဲ့အဲ့လိုဒီမှာမေးပြန်ပွဲဆိုရင်ဘသူဘသူဆိုပြီးတော့ထက်ကြီးအကြီးပိုင်းနေဟိုဘာလို့ပါရဲ့ကွာအဲ့ဒါအဲ့လူရှိလို့ထပ်ဖို့ CC အကုန်လုံးခံဟိုကို့မှာပါတဲ့တွင်ဥမာအမကဂျီယော technical engineer ကိုရှောင်းအမရဲ့မေးကို secretary ကပြန်ပြန်လာဂျီယော ਨੇ ဆိုင်နေ secretary ကပြန်ပြီးတော့မေးပြန်ပေးလာအဲ့လိုမျိုးဆိုရင် fellowship ရရင်တော့ဟိုမှာဖြစ်နေလက်မလျှော့နဲ့ထပ်ပြီးတော့အဲ့ secretary ရောတခြားတက်ဆိုင်တဲ့လူရှိရောအကုန်လုံးကို CC ခံပြီးတော့ထပ်ပြီးတော့ငါကအရင်တက်ချင်တာပေါ့နော်ဒီလိုမျိုးအဲ့ AI ကိုတော်တော်တက်ချင်တာဒါပေမဲ့ခွေးမြောင်ငါမိဘကလည်းစင်ပြူနှင်းရဲ့နှင်းရဲ့ဟောပေါ့ favor လိုပဲပေါ့နော်အဲ့လိုမျိုးဟောဖြစ်ပြီးထပ်ပေါ်ရင်ကံကောင်းတဲ့လူတွေကအပြည့်ရလိမ့်မယ်ပြည့်ရတတ်တယ်အဲ့ဒါချစ်လေးဖြစ်တာရှိအောင်မလို့တကယ်လို့ fellowship ရလဲလက်မလျှော့နဲ့လို့
าတော့ဟို presentation ကတော့ဒီဒီဒီပဲမှကျင်ထားပါတော့တကယ်လို့သိချင်တာရှိရင်အမား Facebook အမား Facebook လေးဆောင်းလာပေးထားဆိုတော့အဲ့ရနေပဲမေးမေးဖုန်းထဲကတော့အမား၄ရက်နေပြန်มาဆိုတော့ထိုင်းဖုန်းကိုခေါ်ရင်တော့အဆင်မပြေတော့ဘူးဆိုတော့ဟို Facebook ကဖြစ်ဖြစ်ဆက်တယ်ပေါ့ဒါမှမေးနေဖြစ်ဖြစ်ဆက်တယ်မေးလို့ရရကွာသိချင်တာမေးလို့ရရဒီကအမားဟိုပြန်မပြေနိုင်လို့ဆိုလေဒီ link တွေထဲမှာလိုချင်တာအကုန်ရှိရယ်အကုန်လုံးဒီ link တွေအားပဲဝင်ပြီးတော့တရားရှာပြီးတော့မဖြစ်လို့ရရယ်ဒါပေမဲ့ဟိုမေးတယ်တော့မေးလို့ရပါတယ်အားရဖြစ်ပြီးမယ်အဲ့ဒါဘာမေးကြရှိသေးလဲနောက်ဟိုလေ AI ဒီမှာလေဟိုအားပေါ်ပြီးတကယ်တော့ recommendation လာပြီးသွားမှာဆို recommendation တွေကပို့ပဲလားကျွန်တော်ရဟိုအတိုင်းဖတ်ပြီးပို့လို့ရရယ်ဟုတ်တယ်ဟိုအဓိက head copy လက်ခံတာ recommendation ပဲလက်ခံတာကျွန်တော်က online နဲ့ပဲတွားတွားရတာ online နဲ့တွားရဆိုရင်ဒီမှာရှိဘာလို့ link ဝင်လို့မရလဲအဲ့မှာ online ရှိတဲ့ဟာမှာလေဟိုအမဝင်ပြမယ်ခဏလေးသူက account တစ်ခုဖန်နေရတယ် online ဝင်မယ်ဆိုရင်လေအမကိုကရှောက်တော့မယ်ဆိုရင်ဒီမှာ scholarship ကြောင့်ဆောင်ရွက်လို့ရတယ်အပြင် campus admission နဲ့မှာadmission နဲ့မှာဒါကတော့ eligibility ကကိုနဲ့ kait လာ kait လာဆိုတဲ့ဟာကြီးရှာကြည့်ပေါ့နော်အများအပြားတော့တိတ်မညိပါအောင် scholarship ဒီမှာ apply ဆိုတဲ့အောက်မှာအမားတို့ဒီမှာဒီမှာဝါဖြစ်ရတာဆိုတော့ဒီကဒီအနေရှာရမှာရှာရဲဆိုရင်ဒီမှာဒီဟာကိုရဲ့ဟွာမေးနဲ့account တစ်ခုပုံစံမျိုးပေါ့လုတ်ပေးရတာအဲ့မှာဆိုရင်ကိုက account ဟာဖြစ်လိုက်ဆိုရင် password နဲ့ तू ကမေးနဲ့တောင်းလိုက်မယ်ဟိုအမကမရှိဝဲထားကိုမှလုတ်မယ်ဆိုရင်ဒီမှာဒီလိုရောလုတ်ပြီးသားရဲ့ဆိုရင်ဒီမှာတောင်းလိုက်မယ် email လို့ password လို့ဘာလို့နာမည်ပြည့်စုံရေးပြီး submit လုတ်လိုက်တာနဲ့ကိုရဲ့ account တစ်ခုရှိသွားပြီအဲ့တော့ကိုကနောက်တစ်ခါပြန်ဝင်ခြင်းနဲ့ဆိုရင်အာဒီမှာဆိုရင် I want to pay new online ဆိုဒီမှာဆိုရင်အမရှောင်းတော့ဟာ password ကအမမမှတ်ပြီးတော့ဟိုဟာဘယ်သူဟောဖြစ်နေတော့တရားရောဟောဖြစ်ကြည့်ပါလား create လုပ်ကြည့်ပါလားအခုဒီမှာလေအထဲမှာလိုတဲ့ဟာကြီးကြည့်လို့ရရကွာကိုပါလိုအပ်လဲဆိုတော့ဒီမှာ login လုပ်လိုက်ဥမာကိုမှဖြည့်ပြီးသားဥမာဟိုနဲ့လိုအပ်တဲ့ certificate တွေကတော့ scan ဖတ်ပြီးသား transcript တွေလည်းတောင်းပြီးသားဘာညာဆိုရင်အဲ့ဒီရဲ့ဟာတွေကို PDF file နဲ့ထည့်ထားရုံပဲထည့်ထားပြီး save လုပ်ခဲ့လိုက်အဲ့ဒါပြင်ထပ်ပြီးလိုတာပြင်လိုက်ပြန် save လိုက် submit မလုပ်မချင်း तू ကဒီထဲမှာမတော်ကကိုယ့်ရဲ့ account ပဲကွာ submit လုပ်ပြီးသွားတယ်ထည့်လုပ်လို့မရတော့ဘူးနမရှိရဲ့ဒီမှာ account ကိုဖြစ်လိုက်မယ်ဒါတော့ account ကိုလုပ်ကြည့်လို့ရမယ်ထင်တယ်အဲ့ဒါအမဟိုဘာဖြစ်တာအကြံပေးချင်တာအရင်ဆုံးဒီဟာကို account တစ်ခုပဲဖြစ်လိုက်ဝင်ပြီးသားဆိုရင်အဲ့ထဲမှာလိုအပ်တဲ့အချက်လက်တွေပါလိမ့်မယ်အဲ့ဒါတွေကိုအရင်ကြည့်ပြီးသွားရဲဆိုရင်ဟိုကိုပါလိုလဲဘာပေးရမှာလဲအဲ့ကြောင်ကိုအဲ့ဟာတွေကိုအကုန်စုပြီးတော့ပြင်ပေါ့ဒီကြားတွင်အားဒီပါမိစီအဲ့ဟာဟိုကိုကဗာလေ ready 6ရခဲ့ရင်ဖြည့်စရာမလိုကိုကမရခဲ့ပဲနဲ့ 5.5 ကို6မရရင်ဖြည့်ကိုဖြည့်ရတယ်6မရတဲ့လူကိုသူတို့ကဟိုပေးမလို့ဘူးသီးစစ်ပေးမလို့ဘူးဘာလို့ဆိုတော့သီးစစ်ကဟိုနဲ့ပဲတွားရတာရောအင်္ဂလိပ်စာ ready ရေးသားနဲ့ပဲတွားရတာဆိုတော့ပေးမလို့ဘူးဖြည့်ကိုဖြည့်ရအဲ့ဒါကြောင့်မလို့မိဘကထောက်မရှိရဆိုရင်ဟိုကိုက 5.5 လောက်ပဲတစ်ခါဖြည့်လိုက်တယ် 5.5 လောက်ပဲရရဆိုရင်ဟိုမလျှောက်ဘဲမနေနဲ့လျှောက်ကြည့်လိုက် fellowship တော့ရတယ်စကောလာလည်းတော့ဗာကျင်မပေါင်းပါပေါ့နောက်တစ်ခုရှိတာဒါကတကယ်လို့ IS အမတ်ရှိတဲ့လူတွေအတွက်ပေါ့ IS အမတ်ရှိရဆိုရင် IS အမတ်ပါတင်ပေးလိုက် ED test ကော IS အမတ်ကောနှစ်ခုလုံးတင်ပေးလိုက်ခုမှရှိတဲ့ဟာကိုပြန်လဲပြန်တော့ဒီမှာစစနော account လေးကိုဝင်နေဆိုရင် तू က PDF ဆိုရင် PDF ပဲဘာ file နေနဲ့ provide လုပ်ပေးပါဆိုပြီးပါလိမ့်မယ်
ဟုတ်တယ်ဖြည့်ပေးရုံပဲဟိုဥမာတချို့ဟာကြီးကြတော့ PDF အနေနဲ့တင်ပေးပါတချို့ဟာကြတော့အတိုင်းမိကွန်လေးတွေကိုအချက်လက်လေး information သူပေးထားရပါကိုယ်ဖြည့်ပေးရုံပဲဟုတ်ပါ scholarship အတားဆိုတာဒီ purpose statement တွေယူမယ်အင်းပေါ့အဲ့လိုမျိုးပုံစံမျိုးပေါ့အဓိကကိုယ့်ရဲ့စိတ်အားထက်တမ်းမှုဟိုပြီးတော့နောက်ထပ်ကိုယ်ကဘာဖြစ်လို့ဒီကြောင်းအောင်တက်ချင်တာလဲဟိုနောက်ထပ်ဒီဟာကိုတက်ချင်ရပြီကိုကဘာကိုပြန်ပြီးလှုပ်ပေးနိုင်လဲကိုနိုင်ငံအတွက်ပဲဖြစ်ဖြစ်ဘယ်သူပဲဖြစ်ဖြစ်ပြန်ပါလို့ဆိုတော့အဓိကကိုယ့်ရဲ့ willingness ပေါ့နော်ဘာလို့ဒါကိုရချင်တာလဲဘာ plan ဘယ်သူကောင်းချူအတွက်အဲ့လိုမျိုးပြောပြရမှာပေါ့နော်အဲ့တော့ဟိုရေးရဆိုရင်လဲကိုကရေးရရေးပြီးသွားရဆိုရင်လဲဟိုစစ်ခိုင်းဖို့ဘင်းသားလူတွေဟိုလုံလိုက်ထားတာအကြံမို့ခုတွေပြန်ထားလို့အဲ့ဒါဘာပဲဖြစ်ခုရေးခုစင်မပြေဘူးလေကြိုင်းကိုရတကယ်ဆရာထက်တယ်မို့ပြတယ်ဆိုတော့ပြော grammar တွေလည်းပါလေစခိုင်းပေါ့ဟုတ်တယ်တခါကြီးကရှိရလေကျောင်းကိုကကျောင်းအုပ်တွေတို့ဌာနမှုနဲ့ရင်းနေတော့ပြဿနာမျိုးကျောင်းရဲ့မေးရဖို့ဆိုတာမလွယ်ဘူးသူကနေသူတော်ပန်းရှုပ်နေတဲ့လူတွေဆိုတော့ရန်လှုပ်ရှုပ်တဲ့လူတွေဆိုတော့ကိုကမေးရတယ်ပဲထောင်အေးဟိုဆရာမကြီးတို့တောင်မို့ဆရာကြီးတို့ကသူတို့ရှိကိုမေး AND ကမေးနဲ့ပို့လိုက်တယ်ဆိုရင်ကိုတို့အချင်းပေးနိုင်ချင်မှာပေးနိုင်မှာတော့သူလှုပ်ရှုပ်နေလို့အော်နောက်မှလှုပ်လိုက်မယ်ဆိုရင်မရဘူးဆိုရင်ကိုကနောက်ကျသွားတော့မှာလေအဲ့ကျတော့သူတို့ဟိုတကယ်တော့ထပ်ကော်ပြီးသားမယ်ဆိုရင်သူရဲ့စာရွက်ကကြတော့ရေးပြီးမှစာရွက်ကြတော့ကျွန်တော်ကသူရေးပြီးတော့အဲ့လိုလုပ်နေတာဘယ်လိုလဲဆိုတော့တချို့အကြောင်းကကြတော့ကိုကရန်ရေးပြီးရဲ့ဒီကလေးရဲ့ဌာနမှုဆိုရင်တော့ပိုတိမှာပေါ့နော်ဌာနမှုတွေကဘာဖြစ်ကျောင်းသားတွေနဲ့ရင်းနေရအောင်အဲ့တော့ဒီကလေးရဲ့တချို့အင်္ဂလိပ်ဌာနမှုတွေရေးတယ်ကိုကရန်ရေးပြီးရဲ့ပြည်ပြင်ရေးပြီးရဲ့တချို့ကကြတော့ညီကြီးကကောင်းကောင်းလေးရေးခဲ့ငါလက်မထိုးပေးမယ်တစ်စိမ့်လုံးနှိပ်ပေးမယ်အဲ့လိုမျိုးသားကြအဲ့တော့ဒီကောင်းလာကိုကောင်းကြကိုကိုယ်တိုင်ရေးရဖို့ကောင်းအဲ့ဒါအเจ้าကြီးတို့ဘာလို့ဆိုရင်လည်းမလွယ်ဘူးလေနော်သူကိုเจ้าမှမတီးရပြီးတော့သူတို့လည်းအလုပ်ရှုပ်တဲ့လူတွေဆိုတော့ကိုကိုယ်တိုင်ပြင်ထားလိုက်မတူတဲ့ပုံစံနဲ့ပေါ့နော်အဲတူတူကြီးတွားပြီးတော့နှစ်ယောက်လုံးရှိရမယူခဲ့လဲပေါ့အရင်တိတာသွားမှလေအဲ့ပြီးဆီဟိုတစ်စိမ့်ဟိုဆီလုတ်တဲ့ဒီတိုင်းကြီးဆိုရင်သူတို့လက်မခံအောင်ဟုတ်တယ်တစ်စိမ့်လုံးလူရဲ့အဲတကယ်လို့ကိုကဥမာလူငယ်ဆရာတို့လိုဆရာမြတ်တို့လိုလူမြဲ active ဖြစ်နေတဲ့လူတွေလိုရမယ်နိပညာနဲ့ရမ်းစိမ့်တဲ့လူတွေဆိုရင်ဟိုဖြစ်လို့ရရလေမေးလိုက်စာပို့နေဆရာတို့ချက်ချင်း response လုပ်ပေးရလေဆရာတို့ဆရာတို့ဆီကနေအဲ့လိုဘာမှတက်တာနဲ့ရေးပြီးတော့ဆရာလည်းမတော်ဘူးအဲ့လိုလည်းရတယ်အဲ့ဒါ head copy နေနဲ့ပေါ့အဲ့ဒါဆရာတို့ဆရာတို့စီးတစ်စိတ်လို့ထုတ်ပေးဒီခါလည်းစီးတစ်စိတ်တော့မဟုတ်လားအဲ့ဒီဟာချိတ်ချိတ်လေးနဲ့လုတ်လိုက်ရမှာလုတ်ပြီးတော့ SY ဆိုလဲ SY ရယူတဲ့ဟာတွေကလုတ်လိုက်ရုံပဲလေလဲလိုက်ရုံပဲဆိုတော့ကိစ္စတော့မရှိဘူးအဓိကကိုတောင်းမဲ့လူက profile မြင့်လေးကောင်းလေးပဲအဲခွင့်ရပုံများပါဘောတော့အကောင်ကြီးအကောင်ကြီးရတောင်းတော့ဘာပြောအော်သူကဒါအဲ့တော့ဟိုကဒီမှာတောင်းရတောင်းလို့ရတယ်ဆရာဆရာကလည်းအဲ့လိုရတာအဲ့လိုလည်းရတယ်အဓိကဟိုလိုမျိုးတော့မတက်မတ်ထားဘူးကွာအဲကြီးကဲအဲ့လိုမျိုးဆိုရင်ရတယ်ဒီကအချိန်ဟိုကိုအချိန်ဘယ်လောက်ရလဲဆိုတာချိန်တက်ဖို့ပဲခုစိတ်ထဲထည့်ထားအောင်ပါတကယ်လို့ရှောက်မယ်ဆိုတာတေချာသွားပြီဆိုစိတ်ထဲထည့်ထားအောင်ပါအင်္ဂလိပ်စာကိုပြင်အင်္ဂလိပ်စာဘယ်မှာရလဲဆိုတော့ YouTube တွေမှာကြည့်အမနောကပထမခါရှောင်းတော့အမ IS တက်နေတော့မှရှိသေးတယ်မမီတော့ဘူး IS ကလည်းတောင်းမဖြစ်ပြီလဲဒီနေ့ရက်လဲ73ရက်လာပါလားမသိဘူးအဲ့ဒီကြာမှ reset ထွက်တာတော့အဲ့တော့ကိုတင်ရမဲ့ deadline ကဥပမာ31ရက်ဒါပေမဲ့ရမဲ့ဟာနောက်လာမှဆိုရင်အဆင်မပြေတော့အဲ့ကြောင့် ED test ကဖြေကိုဖြေထားတင်တယ်ဖြေတော့မှဆိုတော့အခုကလေးက YouTube မှာဟိုရင်းနေကုန်ပါတယ်တေချာဘယ်လိုရေးလဲ test 1ဘယ်လိုရေးလဲ test 2ဘယ်လိုရေးလဲဟိုဘာအဲ့လိုမျိုးတွေတေချာရှင်းပြထားပေးရဆိုတော့ဟိုစိတ်ပူကြမလို့ကွာအခုကိုရန်လည်း9နှစ်6နှစ်လုံးကြီးဒီဟာကြီးနဲ့စိမ့်မမစိမ့်ခဲ့တာဟိုရေးဆောင်မဲ့ဆိုလည်းဖြင်းနေခဲ့ရတာပဲလေကြက်ပဲဖြစ်ပါလေဖြင်းမစိမ့်ဘူးလေနော်အဲ့တော့ဟိုရရယ်ကွာလုံးကြည့်လိုက် IS နဲ့တူတယ်ဆိုပေမဲ့ဘာလဲဆိုရင်အဲ့ဆလောက်တော့အမှတ်စစ်တာမကြက်ဘူး riding ကလေသူရဲ့ဟာစာမွေးဖြေတဲ့ဟိုစစ်တဲ့ပုံစံဆိုတော့အဲ့တော့လုံးကြည့်လို့ရရယ်စစ်တောက်ကအေးစေးပဲဟိုကိုရီးယားခြေကန်ရှိထားပြီးသားလူတွေပဲအဲ့တော့မကြောက်နေကွာလုံးကြည့်လိုက်အချိန်မလောက်တာဖြစ်များလားအချိန်မလောက်တာလားအချိန်မလောက်တာဟုတ်တယ်ဟိုဟာအဓိကအမတို့က test 2ကပို့ပြီးအမှတ်များပေးများတယ်မလားအဲ့တော့ကိုကအများဆုံးအချိန်ကိုက manage မလုပ်နိုင်ဘူးဆိုရင် test 2ကိုရင်ဖြေလိုက်ဖြေပြီးတော့ test 2ကိုကောင်းကောင်းလေးဖြေပြီး test 1ကိုဘာဖြစ်ဖြစ်3ဘက်လောက်တော့
ต่ว่าอินโทรส่วนบางทีน่าจังเราลุลุลุมิวมาพี่ไม่ชิวอ่ะพี่ไรเลยลุมิวส่วนใหญ่ที่ก็เทสต์ก็แบบว่าอย่างไหนเนี่ยดูจำรู้ไหมส่วนอามากูเรียนโมโลอามากูเรียนโมโลอามาเลยไอ้เนาะไอเอสแบบว่าแต่ยังไม่ชิวดีไรดิ้งบลูกงกงยี่เล่นส่วนเราไม่ดีแค่เดียวไม่ดีแค่เป็นเนี่ยมันมีรอบวันเราดีให้เราไอเอสจะมันมีรอบส่วนอีดีเทสต์กูเรียนน้อพี่เรียนน้อพี่เรายาบ้ามลายาบ้ามลาอามไอ้เนาะก็ยูจูก้าไปจีบพี่อะวะยาบ้ามลายาบ้ามลาแต่ไม่ทั่วละแกละเว้ยเซ็กซี่ยากแกละเว้ยอีดีเทสต์กูเลยเซ็กซี่ก็เลยตัวตัวแม้จะไม่อะหรือ agree or disagree ถ้ามองกูเหรอ opinion ที่ไอ้หามีมี no เอลูกจะรู้มันไม่แค่แม่แต่บุรีอะมาโน่เรา education มาเองก็ขามีเอ้ยแบบลูก scholar อู้ไอ้โน่อะอะมาไม่มีอะ scholar อู้แบบลูกปีเต็นน่ะเลยลูกได้อู้ปีเต็นน่ะละลูกอยู่มีกูมีกูมีอะอะมาหนักเนี่ยว่าอะมาโน่อะปัจจุบันเราเข้าโน่ 5.5 ไปยาระนั่นถ้าขาดเทปอยู่มา chance ยากแก่อะดิเราเทปอยู่ละ6ยาตัว ed test ก็นั่นนี่จ้องเว้ยเนี่ยนั่นนี่จ้องเว้ยเนี่ยสออะมาปัจจุบันนี่ก็หาอู้เว้ยว่าจะเปลี่ยนเต็นไล่ตาเออซิมพีเอกว่าอ๋อดุริยะเนี่ยจะรู้อยู่เพียงแต่ครับดิเพียงแต่ไม่รู้อ๋อแต่ปัจจุบันนี่ก็ชัดชาติครับดิเออไม่หูเออลืมไม่ใส่เออใส่เนาะเน้นๆเราใส่เลยได้มั้ยทีก็บานให้ใส่เลยสู้อ๋อชอบไม่ได้โอเคชอบได้หลุมายพี่ว่าตัวอ่ะแกเนี่ยปูใส่เลยอยู่ใส่อ่ะมาတော့อะคือตัดเนี่ยนิม่าลีตะเงินชินสลิมพงเนี่ยดูแลหลุมเม้นตัดหลุมเอตรุ2รอบส่วนเนี่ยฟูสคอลาร์ยาได้เมียนมาနိုင်ငံ2รอบดิ2รอบลงฟูสคอลาร์ยาได้สู้อ่ะตะနိုင်ငံเนี่ยมาไอ้ยาฟูสคอลาร์2รอบสตรีทานีเนี่ยไปผู้สู้อ่ะแล้วไม่เลยอ่ะตรุโกไลน์เนี่ยต่อลูกตอนนี้สว่าแทบเปลี่ยนในไอ้เฉยมาก้องซงลุกแค่ลุอะล่ะเป็นโหแทบีหัวผิดอ่ะแกนเนี่ยเลยส่ายเลยอุ้มอ่ะว่ากูอ่ะด่าตุ๊ดๆไปไล่เลยแต่แม้กูอ่ะแกนตุ๊ดๆกูก้องเลยส่ายเลยยัดต่อดาเว้ยอีกาชอบผู้เว้ยแกโหลุกจี้ไล่กว่ายัดฉิงยามาบ่ไม่ลุกแพ้เนี่ยดีใจนี่อ่ะได้ส่ายเนาะออมอยู่โหตะแกนลุเฟลโลชิปไปยัดแค่เลยส่วนเนาะแทบีรีเควสต์ลุกเลยรีเควสต์ลุยัดแค่เลยอเมียไม่ยัดแค่อูส่วนเลยกูมาตรวจจองชีตัวอีดิถ้าสกอลาร์ตะคู่ชอบแค่พี่ตัวอีนอกโหอุมาดิแท้มีเนี่ยโหออสเตรเลียรู้แล้วโหญี่ปุ่นรู้ลาแก่ส่วนเนี่ยงาสกอลาร์ชอบผู้เนี่ยไม่จောက်တော့กว่ากูบาเปลี่ยนอ่ะเลยเบี้ยนี่สัตว์ตัวอ่ะเลยสอตีตัวอีสอลุกจีละโหอ่ะ WYD ได้ชอบจีบ่อ๋อไอ้แต่ WYD WYD disagree agree disagree เออว่ากู opinion นี่อ่ะไอ้อะไม่เนี่ยโอเคว่าจ้ะเรา math ดิ math ดิไป diagram process ดิอะไรใส่มันมีนะอันน่ะยีว่า test 1มาไปเลยมาแชทดูบารู้สอตัวตะเนตะเนไม่ดูเว้ยเอออ๋ออ๋อไม่รู้อ่ะโอเคจี้ท้าไล่กว่าพี่ก็ว่า descriptive writing or ว่า test 1อ่ะดิโหเนียนได้ไกลยีป่ะล่ะสอมารู้ไม่ซิ้งแก่บ่าวมารู้ซ้อมมาแจกแก่อ่ะซิ้งอ่ะเอาว่าแท้จําไม่รู้ดีกว่าอมารู้สกอลาร์อายไปอ๋อไอ้มาโกยหวานเนี่ยบลูบอกมั้ยโกเนี่ยไก่ได้หาตัวยื้อพี่ตัวยื้อไปแล้วมาโกอ่ะโหโกเนี่ยไก่ได้หาเยบลูบได้หาตัวเปลี่ยนตองเลยมั้ยกูชิโอเมย์ปูเลยนินบาปูไปว่าสอเปาะไล่แล้วกูก็ป่าวไปเออไอ้เนี่ยมาไอ้ตะเส้นแทบีสกาดินยื้ออ่ะปะเนาะแทบีก็กางๆนี้เปลี่ยนๆไปไล่อีกทีก็เปลี่ยนท่าปูเว้ยคุณเนี่ยอมาปฐมาเนาะอะกางคุณหนูเหมือนไล่เปลี่ยนเล่นค่ะเนี่ยก็เดี๋ยวดีแค่มาไปดีแค่มาลิงก์ดีคอมแบทถ้าจะเราอมารู้ดีอมารู้อินจิเนียริ่งจังสุดแล้วดีลิงก์เดียร์อ่ะถ้าจะเราหูเป็นเมเจอร์เป็นเมเจอร์ไอ้บอกไอ้เมเจอร์ออกมาพาคอสต์ดีออฟเฟอร์ลงท่าเลยรู้พารู้กองจีลุยอะไรตามมิชชั่นดิเลยน่าเลยมาปฐมานี่ชอบดาอืมมีเมียก็ถ่ายเลยแต่น้องตะเนจ๋าปฐมานี่ก็ไม่รู้ปฐมานี่ก็เอ่อเอ็มเอ็นไอเนี่ยอยู่ในแถวมาไม่ป่าวเฟลโลชิปไปป่าวตัวอ่ะดุริยะนี่จ้ามาอะมาเอาถัดตองนะโหโหลกูเนี่ยถัดลูจีลูจีเนี่ยทอกคันซาพี่ก็ลงๆนี่จ้าเนี่ยนาวตะคูก็พี่เมียเนี่ย working certificate salary certificate อะมาเนี่ย salary certificate ไรถัดอยู่ปี้อ่ะล่ะอะล่ะกูก็ลงโรงงานတွေ့ ATP อ่ะဆိုတော့ဘန်ကပေးရဆိုတော့လုပ်ငန်းတွေ့ကြုံရှိတဲ့လူတွေကိုပဲဥစားပေးရကိုကလုပ်ငန်းတွေ့ကြုံမရှိဘူးဆိုရင်အဲ့ဒီ working certificate တွေဘာတွေဖူးစရာမလိုဘူး
จะเนี่ยหาเปลี่ยนท่ามาสกอลาร์ชิพเลยเราก็งอเปลี่ยนท่าไปเลยลุมอยู่ตังสกอลาร์ชิพเลยเราตังน้ำย้ายมาติงเงินเชิงเจ้าสวยรวยเฮ้ยเจ้เฮ้ยเจ้เดี๋ยวมาเรื่องตัวว่าพี่เล็กทำมาเบสกอลาร์ช่องไปรู้เทปีจำรู้ดีใจไหมตัวมาว่าหัวก้าวแทนนี่พี่ตัวเองดีรวยได้ค่ะแบบพี่สมัยเราไล่ยังไหมแต่ไล่มาได้ยังวะเนาะแล้วเราพี่จะปาด้วยชอบดารุที่กับเจ้าจำรู้ตัวกูในใกล้เดชิวปุ๊บไปเลยดีดีเล่นกันวันนะดีเล่นอย่าบอกจังเล่นกันไอ้มาที่มาแอมย้ายเชียวมาแอดมิชชั่นเนี่ยมาไปเลยวะแอดมิชชั่นเนี่ยแอปพลายออนไลน์ที่มาแอปพลายที่มาส่วนที่มาสกอลาร์ชิพที่จังไปมีคนที่ไปที่มาแอปพลายเขาพิลายเดี๋ยวส่วนที่มาแอปพลายออนไลน์สุดต่อไลน์ไหมไอ้ใหญ่ก้าวขึ้นไลน์ไอ้เนี่ยมีเนี่ยมีคนที่จีรุ่มยาวใช่เลยมันมีนี่การมีคนรำปิ้วใช่เลยทำสิ่งนี้พออีดีแทสก็โยนี่อะไรไม่ยาวมีว่าจ้องเปลี่ยนยาวส่งแล้วมีไหมรู้ว่าดีง่ะไอเอสปองเลยรู้ว่าไหมแค่มาว่าที่ก็ไอเอสปองเลยอยู่เดอไลน์อันนี้เป็นลิจิทัยก็แบบผิดไปเลยปูจามรู้บ้างเออตัวไม่อาชีพแล้วบ้าเลยแล้วเด็กแล้วแบบยี่ไหลย้ายมาเลยเนี่ยเราแบบจะบอกว่าไอเอสตัวแต่พูดได้รู้สึกที่เทรนแข่งอะไรลิจามละมารู้ว่าส่วนแต่ตัวสุดเป็นมินเนส่วนเช่นเช่นไต่มาชาบิลล็อกแข่งอะไรลิลุ่มอยู่ลูกจีบกัวกูเตรียมมาฟงในเชียร์ไปทีอายี่ไปส่วนกูมาเป็นมินเนเชียร์เลยมินเนชาวเซโซ่เอชาวเซตรีปรมาโอ introduction มาอุมาอมารู้ถ้าว่าပြောတာว่าว่าဖြစ်တဲ့ခါမှာอมารู้ရေးရမယ့်ဟာရှိရလေအဲ့ ED test ကိုစလုံးရေးရှိရအဲ့စလုံးရေးရလေရေးကြည့်ရအေးဟာ IELTS တက်ပြီးတဲ့လူတွေဆိုရင်တော့ဒါကလွတ်လွတ်သိရဒါကဟိုဆို essay ဆို150နဲ့300အဲ့ဟာတွင် format ကြကြနဲ့ဒီဟာတွင်ဝင်နေဆိုရင်အဲ့တော့อมารู้ว่าဖြစ်တဲ့ဆိုမှာอมารู้ကတလုံးနှလုံးသွားလိုက်ရည်နေလို့မရဘူးလေအဲ့တော့တကြောင်းမှာစတဲ့ကြောင်းမှာကိုစလုံးရည်ဘယ်လောက်ဆန်လဲဆိုတော့ကိုယ့်ကိုယ့် limit ကိုကြည့်ထားလိုက်အဲ့ဒါပြီးမြန်တက်သွားရုံပဲအေးအေးဟိုကသူ့ format ကိုဝင်အောင်ရေးကွာပြီးရင် channel လက်နဲ့ရင်ရပါတယ်အဲ့လောက်ဒီ moment ဖြစ်ဦးတည်လားမတို့တော့လည်းလို့ကိုက English စာကိုယ့်ကိုကောင်းတယ်လို့မထင်ခဲ့တော့လေအဲ့လိုစိတ်ပူခဲ့ရပဲဒါပေမဲ့ဖြစ်သွားတာပဲ right in the view ဟဲ့တယ်ไปดิแม่ไอ้นี่มาวอร์ปเปลี่ยนตัวปะเซ็นเราเปลี่ยนตัวปะเซ็นกว่าดอลลาร์เนี่ยตัวดอลลาร์เนี่ยตะคาเลยสู้ปี้ด้วยย่อเลยตัวรู้ว่าตะคาเนี่ยอะมารุน่าก็เล่ไปอ่ะมาบายดูปะเซ็นญาติงวยไปสู้ตัวไอ้ลูกญาติงวยเนี่ยดอลลาร์เนี่ยตั่วปี้แล้วปะเซ็นญาติงวยอยู่เลยตะคาเลยจะเปลี่ยนตัวเราก้องซงหมดป่ะเนาะถ้าพอดีอ่ะไอ้นี่จะ recommendation letter ไปอยู่อ่ะฉันเนี่ยหาจ้ะก็ application ฟังฮะดิฮะดิ recommendation letter 2ซองซิลไปพี่แล้วดานำเมเนี่ยเอาลงมือปีไลน์ย่าเลยไอ้ลูกมาไม่มีอุ้งส่วนเนาะโอ้ service ว่านี่ไปบอกออนไลน์ delivery เนี่ยนี่ออนไลน์ delivery เช่นนี้ DHL หรือนู่นกว่ารู้ว่านี่ไปว่าไม่ซื้อจี้เลยที่ก็ไอ้นี่มาเช่นมีเปลี่ยนไลน์เปลี่ยนถ้ามาไม่หกเมลิซาเนี่ยปีไหนเนี่ยลูชาสามวันสิ้นเนี่ยก็ไปดูเลยสามวันสิ้นเนี่ยก็ไปดูเลยส่วนมาลูกน่าฮาพี่ก็อยากที่ first sem กูเอาว่าไอ้ semesterว่าพี่เนาะนักขาพี่อ่ะเลยไฟเนี่ยมิดเทนเนี่ยวันเนี่ยไฟเนี่ยเนี่ยพี่อ่ะเออแต่แม้ไอ้ห่ามิดเทนอ่ะตะชู่บาตาเนี่ย50 50มิดเทนเนี่ยหัว50 50ปုံစံမျိုးอยู่เลยตะชู่อ่ะจ้ะတော့ไอ้လိုမျိုးไม่อยู่ 30% လောက်ပဲอยู่ပြီးကျန်တဲ့ quiz တို့အဲဟို assignment တို့ဘာလို့ပါနေအမှတ်ခွဲပြီးယူသွား final sum ကတော့နည်းနည်း percent ပုံများတယ်ဒါပေမဲ့ကိုကကောင်းကောင်းဟို report တွေလည်းရေးရတာဟောအမတို့ကဟိုဟာဆိုတော့လက်ခံနဲ့ဝင်ရတယ်ဆိုရင် group like report တင်ရတဲ့ဟာ report ကဘယ်လောက်ဟို percent နဲ့ပြင်ခွဲရလို့ဆောင်ဝေးကြီးမှာပဲမူတည်အောင်မဟုတ်ဘူးအမှတ်ကလေမအဲ့ဆရာတော့အဲ့အကြောင်းမှထုတ်လို့ရှိရင်တော့မရပါဘူးဟဲ့လို့လဲဆိုညီမတွေကတော်တော်များရတယ်လား AIT ကဟုတ်တယ်ညီမဟုတ်အများဆုံးက serial link ကတွေသူတို့ကသူတို့ဘက်မှာလည်း AIT ကနာမည်ရှိရမြန်မာမှာလည်းနာမည်ရှိရပြီးတော့ဥမာကအရန်ကြီးဟိုလိုမျိုးကြီးတင်မလားကျောင်းနေနဲ့တခြား foreign နောက်တိုင်း western ကဟိုင်းနေမရှိနိုင်ဘူးဆိုရင်တောင်မှမြန်မာနိုင်ငံမှာ network ရှိအောင် AIT မှာကျောင်းပြီးတဲ့လူတွေအဲ့တော့ကိုယ့်ရဲ့ senior တွေက AIT ဆိုတော့ AIT ချင်း AIT ချင်းချိတ်ဆက်ပြီးတော့အလုပ်ရကြတာလည်းရှိရတချို့ကကြတော့ထိုင်းမှာပဲပြန်လုပ်လို့ကြတာရှိရ tourist center ကတော့အဲ့လိုမျိုးဒါပေမဲ့ရကြတာများပါတယ်ထိုင်းနိုင်ငံရဲ့ဖက်ကြရများလားမြန်မာနိုင်ငံ
เออแล้วหอมมาเนี่ยตีได้หลูเนี่ยก็ตะไคร้ชิ้นส่วนหัวมาเว้ยลงเนี่ยตุโหยงดีมาเว้ยเปลี่ยนลงเนี่ยไอ้รู้ส่วนตุยงมาส่วนเอี่ยดิ3รอบรอบสิเยอะเนาะแนวจี้เหรอวะแนวจี้เหรอลูกกันขวัญแลสิเยปะเนาะเอ้อตลอดเสร็จไม่ได้มั้งเนาะဟုတ်တယ်ဖြင်းနေမှာပဲပြင်ဆင်သွားရုံပဲအဲ့မှာ AIDD လောက်တော့မယ်ဆိုရင် तू က register လုပ်ခိုင်းနေဟိုဒါကလို့မလောက်လေကိစ္စမျိုးကိုတိသွားရေဆိုရင်တွားပြီးတော့ဟိုဖြစ်ပေါ့နော်တွားလိုက်တွားပြီးတော့မှဒါဖြင်းမယ်ဆိုရင်ပြဆက်ရရလေဟိုចောင်းចောင်းဘက်ကပြဆက်ရတာပဲဟိုသူတို့မနေအောင်ဝင်မယ်သူတို့ပြောတာပေါ့အဲ့တော့ကစိတ်ပူစရာမလိုဘူးပါအဲ့တော့အမတို့ကဟုတ်တယ်ဟုတ်တယ်အခုဟောပြမယ်ဆိုရင်အမတို့အတွက်ဟောနမခေါ်ဘူးအခုကဟောမဖြစ်သေးဘူးဟော AIDD ညောဟောမြန်မာနေတမှာသူတို့ဟောဖြစ်မှာဆိုတော့ February ထဲမှာတည်ချပေါ့ဟောဖြစ်တယ်ဥပမာမတွေ့သေးဘူးပေါ့နော်အော်အညွှန်းလေးပြောမှဟုတ်တယ်တချို့က January တချို့ series တွေငါတို့ဘာလို့ဆိုသူတို့ကျောင်းက January intake ကျောင်းကတိတ်ရတာပိုဆင်ပြီးရအဲ့လိုကျောင်းတွေအတွက်ဆိုရင်တသက်ဟိုဟိုဖြစ်တယ်ကွာ deadline တစ်မျိုးခုမတို့တွေဆို deadline တစ်မျိုးဆိုတော့စိတ်ပူကြမလို့ကွာကိုဟိုဖြစ်လိုက်တာနဲ့နင်ဒါရှောက်မလို့အဲ့ဟိုဖြစ်မယ်ဆိုရင်အများအားဖြင့် deadline ကတော့ 31 match ပဲအဲ့ deadline တိုင်းကတူပြီးလောက်ထိုင်ရပြီဟို result ကမေပထမပတ်တာမဟုတ်ဒုတိယပတ်မှာထွက်တယ် January April May 5 လပိုင်းမှာမေမှာထွက်တယ်ထွက်တယ်ဆိုပေမဲ့ तू อ่ะတချို့အဲ့ဒါဟိုမှာမြင်တယ်နော်ထွက်ပြီဆိုပြီးတော့ကိုကဟိုဟို scholarship တိုက်ခေါင်းစဉ်ညာအများကြီးကို King Queen Scholar ADB ပါဆိုတော့တခုထွက်တာနဲ့ကိုမပါဘူးဆိုပြီးတော့ဟိုဖြစ်လို့ဟိုစိတ်သက်တော့မကြနိုင်ဘူးဆိုတော့တိုက်တယ်မတူးလေကိုကဒီ scholar မှာမရရင်တခြား scholar မှာရချင်ရမှာပေါ့အဲ့တော့စောင့်ရမှာကွာမေးတဲ့ကိုဝင်လာလိမ့်မယ်ရတယ်ဆိုလည်းရတယ် fellowship ရတယ်ဆိုလည်းရတယ်ဒါမှမဟုတ်နေဆိုင်ဆိုင်တန်းထပ်ပေးဖို့လိုရယ်ဆိုလည်းအဲ့လိုမေးဒီကကိုမေးကိုအများနဲ့ဆင့်နေဖို့ပဲအဲ့ဆိုရင်အမတကယ်ကြည့်တော့ဟိုဆိုရင် time bike ကစကောလာရတာသူတို့ဆိုရင်တော့လူတွေပြန်ဖြေရတယ်အဲ့ဒီကုမ္ပဏီကအကြီးကြီးတွေကပြန်လာမေးရတယ်ပေးတော့ရပေးဟုတ်တယ် King Queen 3 တောင်ကဟိုမှာကြာ AND ចောင်းတာဟောင်းကိုအဲ့အဲ့ဒီကပေးသူက remote sensing ကိုတက်ခဲ့ရ remote sensing လားမဟုတ်ဘူး energy ဘက်ကိုတက်ခဲ့ရ SCRT ဟောအစီအစီဟောမှာအော်ဒီဒီအခုပြန်ပြီးထိလိုက်လေဖြေမဲ့လူတွေမလားဒီမှာဒီမှာဒီမှာနောက်ဝက်ရှိနေပါတချို့ဆိုဟုတ်တယ်ဟို group ဖွက်လိုက်တယ်ဒီမှာလည်း group ဖွက်ပြီးလို့တောင်တယောက်တင်တယောက်ကတည်ရဆိုတော့ဒီမှာ group ဖွက်လိုက်လေဒီမှာရှိတယ်ဖြေမဲ့ဒီလေအဲ့ဒီဒီလောက်အောင်လည်းကြာမပြီးအဲ့ပေါ်ရှိတော့ဘယ်အောင်မဖြစ်ပါနဲ့ဟိုတက်ပါအခုဖြေမဲ့လားဖြေမဲ့ဟောအမကတည်ရဆိုရင်လည်းအမပြန် share ပြမယ်လေနော်အင်းနဲ့အားရကနှစ်မျိုးလုံးလို့လားဘယ်လိုဟွာအမရှိရင်ထည့်ပေးလို့ပြောတာအဓိက IS ဆိုလဲ Ready 6ရမှာဟွာ तू က IS ဆိုရင် overall က6ရတယ်ဒါပေမဲ့ Ready တခုတည်း66လို့ကိုလို့တယ်ဥပမာက Ready က6တနေ့ဟာရအမှန်နေတောင်မှဒါကိုက scholar အတွက်ခွင့်လန်းရှိရယ် overall 6.5 လောက်ရနေလဲ Ready နည်းနေအဆင်မပြေဘူး तू ကလေအဓိက Ready ဘိုင်းကိုကိုယ်ဦးစားပေးရယ် IS တမျိုးလည်းလည်းမရဘူးဟမ်IS တူဝပီကိုမရှိရဆိုရင် IS တည်ပေးလိုက်အောင်ပဲ Ready 6ရတယ် Overall 6ရတယ်ဆိုရင်အဲ့ဒါအဲ့တခုပဲဟောဖြစ်လိုက်အောင်ပဲနည်းနည်းတော့ weight ကွာတော့ဘောတော့ဘယ် weight ကလဲဆိုတော့ IS ကအချိန်နေလည်းအများကြီးပြီးထားတယ်ဆိုတော့ international team view ဟော somewhere system ဆိုတော့ဟိုတည်ပေးလိုက်ရင်တော့ကောင်းလို့ဘောဒါပေမဲ့ ED test ကလည်းသူတို့ကြောင်းရပါဖြစ်တဲ့ဟာဆိုတော့စိတ်ပူကြမလို့မှတ်တငယ်ချင်းအမတို့ခု geo technical ဘိုင်းရဆိုရင်မြန်မာ9ယောက်အာယောက်ျားဟိုယောက်ျားလေးတယောက်ဆိုရင်သူ full scholar ရထားတာသူဆိုရင်ဘာလို့လုပ်လဲဆိုရင်အားတဲ့ IELTS တော့သူမလေးကျင့်ခဲ့ဘူးကိုယ့်ကိုယ်ပဲ self study လုပ်ပြီးတော့ဖြေလိုက်တာ6ဆရာပြီးတော့သူဝင်ရသွားတယ် full scholar ရသွားတယ်အဲ့တော့အဓိကကံမဲကံဩအကောင်းဆုံးပြင်ကိုပြင်နိုင်တဲ့လောက်ပြင်ပေးလိုက်အဲ့ဒါပြီးတော့ let's hope ပေါ့နော်ဟုတ်ပါတယ်အဲ့ scholarship နဲ့တော့ဟိုကိုအဲ့ဟောင်တက်ချင်တဲ့ဟောင်ဟုတ်မဟုတ်အဲ့မှာ format နဲ့တော့လိုက်တာဟိုအမ online ကနေလို့ပြော how to write scholarship letter ဆိုပြီးတော့အဲ့မှာ format တွေရှိရယ်ဘာဘယ်ဟာကိုရင်းရင်းနဲ့ intro မှာဘာရေးတင်လဲကျန်တဲ့ပိုင်းမှာပြင်လို့ဆိုအမအဲ့ဒါနဲ့တော့လိုက်တာ format ကိုလေဒီကဟိုငါဒါလိုချင်နေရေးသားရတော့ကောင်းလို့ပေါ့နော်ငါဒါလိုချင်နေနေဒါပေးမလားတော့တော့မလုပ်နဲ့ပေါ့နော်အဲ့လိုနည်းနည်းတော့ကောင်းအောင်ရေးပေါ့နော်တကယ်လို့ကိုကအရင်မကြွအောင်ဆိုရင်တော့မှ
คนเนี่ยตีเด็ดถามหมดเสียหายไปพี่ๆกูกำลังยีบีตัวพี่อะไรพี่ๆถามหมดที่รู้เลยยิงกำลังสวยนี่อะไรพี่ๆเล่าบอกดีกว่าคู่เชียงแกเปลี่ยนท่าบุรุษเลยสกอร์ชิลเลยด่ากังบุรุษเลยไล่มาเฉยๆไล่เดี๋ยวช่วยยูทูบก็ไอ้เนี่ยก็เสียบีอะส่วนอีเดียวแทบพี่กูรู้ดีละไม่รู้ดิการายดี6 over 6สุดสิบีเอาละวันสกอลาชอบพูดด้วยไปแล้วดิการเดจังกูประสานเนี่ยกูส่วนเนาะตัวเราจังทำยังลีกังลีไปเลยเนาะไอ้เป็นเซฟเซียมรู้สกอลาประสานเนี่ย6ไปเดจีบีเอาละวันประมาณมุดีเอ๋แต่ช่วงเมื่อจ่ายส่วนท่านามุรีอาจีบีโอเอ็นจีเอ๋แต่ช่วงจ่ายเราจีบีโอไม่จีบีแต่ช้าเพราะก็ยังตัวใจเดหายอยู่จีอาจีบีอาจีโร่จีเอ๋บ่เนาะทำไมแม่กูมากว่ากูว่า GPA 4ยาทาเลยกูเนี่ยดูด้วยชอบได้หรือว่า 4.5 ส่วนเนาะไอ้หลูโปเซนซ่ากังสาเลยไหมทำไมกูมาแต่ช้าปูกังนี่สุดกูเปลี่ยนมาเป็นโปเซนซ่ามาบ่ GPA เนี่ยรู้เลยว่าพี่จะทำหรือเปล่าน้ำมาติงเงินเจ้าสุดเลยชอบได้เฟลลูชิปต่อยาลาได้ไหมตัวหลูเลยมาดูมาไอ้เราจะรับ volunteer work มาไม่ชิวแล้วแม่ได้เคยเออแล้วแล้วหมูเทพีไหนกางเนี่ยรู้เปล่าล่ะคือ volunteer work ที่ไปเลิกผู้เลี้ยงลุงนี่ได้คำว่าหมูเต็มเวทาบัวรู้มันรู้กูเป็นเนี่ยหรอตัวรู้กูล่ะแล้วหนูมีส่วนกูเองอู้ไปรู้เปล่าเลยแกลี่ดีว่ารู้ปีอ่ะมั้งแล้วสเก็ตไปยัยบูปีไรวะแม่แล้วกูเชื่อเนาะว่าในส่วนอ่ะมารู้ว่าเราว่าก็อะไรก็ยังไงสั่นเลยไม่ยาระว่ามารู้เพื่อนเล่นไม่ได้ส่วนนี้พัฒนาเปลี่ยนยามลูเลนูทรีแต่ช่วงฮาริส่วนอุ้มอ่ะอาม่าน้องอ่ะแต่ช่วงเชียร์ยาเลยฮาริอุ้มอ่ะเต็มเพื่อนเลยยาเลยฮาริอ่ะตัวเราว่ามันเหงาเนี่ยมาลูมันเหงามารู้นูทรีเปลี่ยนท่าเลยดีกว่ากูแทบไม่เหมือนฮาริมานูทรีเปลี่ยนท่าบุลูเลยเอออะไรดีกว่ายี่จีเนาะวันนี้ตอนมันแทบไม่เนี่ยอังกฤษสั่นเลยไปตอนมาส่วนนูทรีเปลี่ยนท่าลูเองเดี๋ยวไปเล่นมาอังกฤษรู้ไหมเอามารู้นักเล่าสักคนมาบีอาอังกฤษรู้ไหมเดี๋ยวนักคู่ไปเดี๋ยวอะไรใหญ่เอามาเรียนไม่ถึงไหนได้แบบนูชิมเปียงแต่แม่พวกเราไปทำทรานสคริปต์ได้ไปเอาไหนรู้เอาอังกฤษเดี๋ยวทรานสคริปต์ต้องกดเอาค่ะอะไรยี่จีทรานสคริปต์เยอะว่าเราไปเลยเอตบาตาอะไรหรือ ABC อย่างเกรดดิ้งนี่อะไรต้องค่ะอะไรรู้เลยพวกมาซื้อในเปลี่ยนยาเลยเออมาเจ้าดีกว่านะถึงเราดูซ้ายดูฟาวเดชั่นอ่ะอามารู้เนาะออฟเฟอร์ไปอ่ะ6คู่ตัวทุกคนเนี่ยดูอามารู้มีจ้าออฟเฟอร์ไปอ่ะ6คู่6คู่มาอามารู้อ่ะเดรคเครดิตอยู่อ่ะมาสรแล้ว4คู่ก็เปลี่ยนไปกูจ่ายได้หาโชว์ไปเปลี่ยนลงอ่ะตะชั่วจ้าတော့โหซูเปอร์ไวเซอร์ฤทธิ์อ่ะอ๋อตะชั่วจ้าတော့อุ้มมานาวเซมิสเตอร์มาเน้นๆเน้นจริงโดดีเซมิสเตอร์มา5คู่อยู่เลยสิซูเปอร์ไวเซอร์โอ้กูว่าเล่าหน่อยเลยโดยเช่นเลยส่วนคุณพี่เวทามเขาอะไรจะนี่เนาะมาอุมาจีโอไว้จะนี่แต่แม่มาสตรีชาวันน่ะไปส่วนมาเท้าจะนี่เนาะสตรีชาตินเนี่ยโอ้ subject คือเล่าเช่นเนี่ยบอกเป็นเซนบีบีอ่ะตัวเป็นเซนเครดิตการ์ดเป็นเซนบีไอแต่แม่ว่าเราอยากมาเขากูเย่โอ้ minimum credit เท่าเราไม่มาเขาแต่ติงเช่นรู้ติงเนี่ยบอกเนาะสามวิพีอาร์ว่าเราเล่าเช่นมาเล่าอยากมากว่าแล้วก็รู้อยู่ส่วนเนาะโหซุปเปอร์ไวเซอร์คอมพิวเตอร์เนี่ยกูอ่ะง่ายกว่าพี่เลยอ่ะกูเล่าไหนเล่าไหนแต่เราคุยได้ยากไอ้มากูดีมาอุ้มมาสตรัคเจอร์เต็มนี่ลูกฟาวเดชั่นไม้วันน่ะบาลูเจียวไปอ่ะหาตัวพี่อ่ะตัดชิ้นเลยส่วนเลยซุปเปอร์ไวเซอร์เนี่ยไทม์มินบีเปอร์เซ็นต์ตัวพี่ตัดเลยอ่ะคุยได้ยากไอ้มาเล่าไหนเล่าไหนแต่เราบอกtranscript ก็ว่า transcript มาว่าไปเลยหู3อุ้มากว่ามารู้แล้วสวย 3.5 of out of ป่าเราด้วย transcript ก็ว่าเต็มสักเช่นเนี่ยตัวของเรา transcript ก็ว่าเดชะรามีมาพันธุ์ transcript ตัวนี้เฮ้ยเดี๋ยวเป็นเรื่องมีอ่ะจีบีอ่ะตะคุนักคู่แบบว่าเตรียมละ GPO กงโลดังเลยดิผมว่าตั้งนี่สายยาเกเรแม่ทั้งหมดดีไปส่วนยาเลยไหมนี่มาจะเป็นน้ำใหญ่แล้วมาเป็นใหญ่นี่จะเป็นน้ำใหญ่ใหญ่นี่มาจะเทียนหรือล่ะอะไรมันจะถุงเนี่ยคือตัวไอ้ไข่อยู่ชงมีออกมา GPO ยาละเฮ้ยเด็กเฮ้ยเด็กเฮ้ยเด็ก
เอ้ยเหรออ๋อมาออกไปเลยด่า GPA ย่าเนี่ยหา transcript ไม่เข้าล่ะเออ GPA นี่ GPA ไม่ถั่วด่า transcript เลยเข้าได้เลยเข้าได้ว่าเลยอู้มา GPA จ้างว่าปีด่า4ย่าเลยส่วนกูว่า3 4มา5มารู้อ่ะมารู้ไหนกัน5ท้ายอ่ะ4แล้ว5 4.5 of 4บ่5บ่ลืม5มาบลาวย่าแค่เลยสุดแล้วหาเลยใส่เลย3ช่องแล้วไปเข้าได้เปลี่ยนถั่วไปเลยอะล่ะโลโก้เลย GPA transcript เลยมาอยู่แก่ล่ะก็rock mechanic ပါတယ် sound mechanic ပါတယ်ဟို analytical analytical numerical numerical อ่ะအမတို့ဟောဖြစ်တဲ့ခါမှာ data တွေပြန်ပြီးတော့ဘယ်လို relate လုပ်တယ်သင်္ချာပုံစံမျိုးပြန်သွားရတယ်အဲ့တော့အခုညာအဲ့ဒီ geo တက်ကိုယူမယ်ဆိုရင် sound လို့ foundation လို့ပဲပြန်ပြီးကြည့်မှာစိတ်ဆက်မိအောင်လားအင်းပေါ့နိုင်နိုင်နေဟိုဟာဟိုကြတော့လေဒီမှာဟိုမဖြစ်နေတော့မှာဟိုမှာအမတို့မိကြမှာဆိုရင်geology ရလည်းလာတက်တယ်ဟို engineering ဘက်ကလည်းသွားတယ်သူတို့ကတော့ geo ဥပမာတခြား engineering ဘက်ကလာတာမဟုတ်ဘဲနဲ့ဟိုအမတို့မိသား geology join လို့ရအောင်သူတို့ကဥပမာ engineering ဘက်ကမဟုတ်သူတို့ဆိုရင်တော့ master of science ရလိမ့်မယ်အမတို့ကကျတော့ master of engineering ရတာဘွဲတော့ကွာတယ်ဒါပေမဲ့သူတို့လည်းလိုက်နိုင်တယ်ဟိုဟာတေချာတော့ပြန်တင်ပေးရမလို့ပြန်တော့ဟုတ်တယ်နည်းနည်းတော့သူတို့ပူးစားရတာပေါ့ engineering ဘက်ကအဲဆိုအမတို့ဆိုရင်အမတို့သင်ခဲ့ရတာဟာဆို engineering geology ဆိုတာသင်ရတယ်အဲ့တော့ fault တွေအကြောင်းဟိုလိုကြောက်တွေအကြောင်း mineral တွေအကြောင်းသင်နေဆိုရင်အဲ့ major မနိုင်ဟိုမရဘူးဆိုရင်အမတို့ geology တွေကအမတို့ပြန်ရှင်းပြရတယ်အမတို့ engineering ဘက် soil mechanics တို့ rock mechanics ဆိုအမတို့ကသိရမလား stress တွေ strain တွေ sigma တွေဘာတွေကကိုရီးယားနည်းနည်းရင်းနှီးရလေအဲ့လိုကြရင်အမတို့ကသူတို့ပြန်ရှင်းပြရဆိုတော့ဟိုမှာပူရမလို့ကွာချိတ်ဆက်တော့ရှိတော့ပဲပြင်ရှင်းပြပေးမဲ့လူတွေရှိရပါတော့တကယ်ရှင်းနေရမှာမြန်မာရည်လည်းမြန်မာရည်ဟုတ်တယ်ဟုတ်တယ်အဲ့ဟာအကြောင်းဘာလို့ဒီတော့တက်မှာကြာ foundation မှာ normal ပါတော့ပါလေမဲလေအမတို့ဒီ second sem ဆိုရင်သင်ရမှာ foundation engineering သင်ရမှာဟုတ်တယ် foundation engineering ပါမယ်အဲ့ဒါဒီဟိုထဲမှာ share ပေးတယ် link တွေထဲမှာ तू offer ပေးထားတဲ့ course တွေပါတယ်ဟဲ့ဒီဟိုမှာမစတရက်ချာမှာကြာတယ်ဟုတ်ပါဟုတ်တော်ပြီဒီဆိုတော့ဒီလက်ထပ်ပေးပြီးရတယ်နော်ဟုတ်တယ်အဲ့ဒါတော့လူမင်းတက်လို့မိကြီးကပို့ပြီးစင်ပြေးလိုက်မယ်ဒီလေအဲ့ဆရာတို့များဆုံးကြီးဆိုကြတော့တော်ပြီဒီဟုတ်တယ်ဟုတ်တယ်ဟုတ်တယ်တော်ပြီဒီဆိုအတူဆရာတို့တောင်မှဆရာအိမ်မှာဆိုအမတို့ဒီ excavation သူတို့ယူရတယ်အဲ့တော့အမတို့ကြီးက professor တွေပြန်သွားတင်ပြရတယ်အဲ့ဒါတော့သူတို့က online ကနေတင်တာ online ကကျတော့သူတို့ကလုပ်ငန်းတွေ့ကြုံအများကြီးရှိပြီးတော့ company တစ်ခုရဲ့ executive ပုံစံမျိုးရတဲ့လူတွေပဲသွားတာဆိုတော့ကိုရီးယားတော့မကိုက်ဘူးတီချာတယ်အိဟာတော့เสียอเมตุรุหลูเสียตุนารุหลูหลูนี่แหละเสียเนี่ยจอมนี่ก็มาเลยจริงๆเนี่ยจะปาเนี่ยได้อิงเมซาเนี่ยสายสารันป่ะโลดะสายสารันเปลี่ยนยมมั้ยอ่าตัวนี้สายอีกอ่ะเปลี่ยนไปอ่ะโอเคอิงเมซาอีกอ่ะเปลี่ยนไปป่ะพี่ว่ากูบาช่องมั้ยมีจองกว่ากูว่าผิดท่าป่ะส่งผิดท่าป่ะเนาะกูไปไลน์โหตั้วขึ้นมาเลยมันก็ดีคือเราเจ้ามาดีแก่เบเดนนี่ไปเนี่ยมันทําได้อ่ะคืออีกอ่ะที่อังกฤษอ่ะเซ็นดีทําได้ดีไวเดนโฮบอลออฟเซตยาเนี่ยบ่เพราะว่าเรดี้แล้วจี้เลยだใบแม้โหโก้เนี่ยကိုယ်လည်းကံကောင်းနေရဲ့ပြီးတော့ကိုယ့်ရဲ့တခြားပြင်ဆင်တဲ့ကာလမှာသူများတို့ကောင်းကောင်းလေးတက်တက်ရဲ့ရဲ့လေးပြင်ဆင်ပေးနိုင်ကိုယ့်တို့ chance ကတော့ရောက်လာမှာပဲဟုတ်ပါဘူး Riding out just start ဟဲ့ test 1နဲ့ test 2မတို့ဟိုဆောက်ចောင်းមកဖြေခဲ့ရတဲ့ဟာမျိုးအဲ့လိုမှအဲ့လိုမတည်ဘူးဆိုရင် sorry အဲ့လိုမတည်ဘူးဆိုရင်လည်းအမတို့ဟိုမှာဟိုမှာကြည့်လိုက် YouTube မှာ how to write test 1 လို့ test 2လို့အဲ့ how to prepare IELTS writing တို့ဟာတို့ရိုက်ရှာကြည့်လိုက်တက်လာလိမ့်မယ်ဟုတ်ကဲ့ဟိုပို့ထားလိုက်ကွာအမထီပေးပါမယ်ဆက်စင်မိသားရှိသေးလားရှိတော့နော်ဟိုကတောင်းလျှောက်ဖို့ကြောင့်တောင်းလျှောက်ကပြန်ရည်လားဟုတ်တယ်အဲ့ဒီမှာဟိုနေ့မှာပြင်သားတော့ဟုတ်တယ်ဒေါ်လာ20ကအွန်လိုင်းဖောင်အတွက်တကယ်လို့အွန်လိုင်းဖောင်တွေအဲ့ဒီနေ့မှာပေးလိုက်လို့ဆိုသူကဘဏ်ကနေလွှဲပေးရတာတော့မဟုတ် AID မှာရှိတဲ့ငွေကြေးကိုကူညီတောင်းပြီးသွတ်သွင်းရတာလို့လို့ဒါပေမဲ့အဲ့ဒီမှာစင်ပြခဏပေါင်းဆန်းကကြောက်တော့accommodation ပြီးအကုန်ပါ slay လမ်းမတ်တွေအကုန်မပါနေလမ်းမပါနေလမ်းလိုက်ကွယ်ဟာနေစင်းငယ်စားကြည့်နော်ဟုတ်တယ်နေစင်းစားစင်းဟိုအိမ်ဟိုအတွက် credit ပဲဟိုပါကျောင်းအခါကျောင်းအဲ့ဒါတွေလေကျောင်းအခါတွေလေသူရပေးမှာကိုယ်တော့နေလမ်းမတ်နဲ့ကိုယ့်ဟာကိုပထမတလားတော့ကိုယ့်ဟာကိုစားဦးလို့ပါမသူ stipend ပေးပေးလားဟုတ်တယ် stipend ပေးတယ်ဖေးလို့ stipend ပေးတယ်
ไอ้ accommodation fee เนี่ยแต่จะชูจ้างเลยสุดิ assignment นี่ fee อ่ะเออมาแล้วตัวเงินชิ้นนี้ส่วนตัวชั่วสกอลาร์บอมูทีวีอ่ะเป็นตัวตั้งแต่ทางยาชีตัวชั่วกู้รังจอยาชีแล้วมีส่วนตัวว่าคอมมิชชั่นกันเนี่ยว่าตัวชั่ว medical fees ตัวว่ารุ่นหนึ่งทายปีออกมากางเลยแดงเลยปีอ่ะหุ่ยอันกูว่าแบงก์กางลูกปีจะเอาอะไรแดงเลยปีตัวเราเล่าเลยอ๋อมาตัวเงินจริงโอ้มายินนี่ตีเลยตัวเงินจริงต้องยาลงสกอลาร์ยาเลยว่ามีสามจุดฟุสกอลาร์ยาเลยโอ้ตัวนู้นส่วนแต่คราวนี้เจ้าบอกเนาะอาทิตย์ช้ามาต้องรวมพ่อเองเล่าเดี๋ยวบอกย้ายบอกว่าต้องเล่าว่าเราต้องรู้ยาเราแต่มาตั้งยังไงเจ้าส่วนแต่ต้องตั้งแต่ทางยาย accommodation จิ๋วต้องทางเราทางบ้านพี่ตัวเด็กจะน่ะกูเราบอกกูเราส่วนยังไม่มาไม่ได้จริงเลยลีดิงกวนดิต้องเล่าดิ yes ไม่มาไม่ได้จริงด้วยลีแล้วส่วนอาทิตย์ช้าต้องรู้ยาลีโอ้พูดมาโอ้กงเลยสาเสียรู้ป่ะรู้กูเก่งเกิดเราไปกงแล้วย้ายโรงเกณฑ์เนอะวะเนาะไม่ใช่อะไรเช่นนั้นเนี่ยอะไรเช่นนั้นเนี่ยสุดไปไหมลิอะไรดีสิกาละเดี๋ยวตลาดนี้บ้าไปละโคสวากาตันเนี่ยดีสิตัวกาตันเนี่ยโคสวากาฟัสเซนเนสแกนเซนสวัสดิ์เซมกาจารอมารูโปรโพเซติงยาบีน้องส่งเซมจามาดีสิตัวเลวาระตอนนั้นสุดรอกูเนี่ยโปรเฟสเซอร์เนี่ยเซมพีวิออแล้วกูเอว่าเขาเนี่ยส่วนเนาะเอ็นเนี่ยปีเลยเป็นชุดอะไร extension set ทั้งสี่อะไรชีมาให้จ่ายดิซึ่งก็คือเรื่องตัวเราเดินไปจ่ายก็สเปเชียลไฟล์จะต้องมีอ่ะซึ่งก็ปุ๋ยละเออมาเล่นดิซึ่งก็ว่าได้มาขอแบบใช่ไหมเป็นไหมในขวานเนี่ยเป็นไหมอ่ะเป็นรูปขวานจะมาสูงขวานสเปเชียลไฟล์เนี่ยจะต้องมีหน้ามึงเองเส้นหน้ามึงเองเนี่ยเดี๋ยวเนี่ยไอ้ไทม์มันเนี่ยรันนิ่งเก่ามากนะไทม์มันเนี่ยตัวอะไรอินเตอร์เนชั่นแนลอินเตอร์เนชั่นแนลเนี่ยตัวหูไทม์มันเจ้าเนี่ยใหญ่กว่าแล้วไม่ฮีโร่ลูกไม่ฮีโร่ลูกชุลาชุลาว่ามหูอินเตอร์เนชั่นแนลมหูทุนเนี่ยชุลาแต่ว่าตัวอะไรลูกเก๋เดี๋ยวว่าซ่องคลองว่าไอ้หาเลยตัวตัวเอตัวเอไอนี่ฉันเอาบอกมาแล้วชี้ท้ายแบบตัวกระชากตัวอินจิเนียร์เฮ้ยเด็กเฮ้ยเด็กเฮ้ยเด็กอินจิเนียร์นี่เนี่ยเป็นแต่งเอไอเดียนแต่ไม่กล้องเนี่ยไอ้พี่วันนักกูจะเปลี่ยนไหมมาที่สุดอะสมัยซาลีมันน่าสงสารมากเดี๋ยวตัวดูดิอันนี้ก็ที่สุดแบบยังไงแบบโปรโพเซสอะไรที่สุดเราคุยด้วยโปรโพเซสเนี่ยจ้าเนี่ยเหรอมาใช่ปะที่มาเราแบบนั้นในดูไปเนี่ยไม่เข้าเราเลยเลี้ยไปว่าตัวช่วยเด็กส่วนน้าเลยแต่ไม่ใช่เยอะใช่ไหมเด็กอ่ะจ้าเราแต่ไม่ต้นในตัวเชียงมันเล่ากูมันเล่าว่าที่สุดเราที่สุดเราเป็นนี่ไปเลยสายมันเราเลยอ่ะรู้ไหมก็แต่ไม่ซาจิปีเนี่ยไม่เข้าดีละเปลี่ยนได้เชียงเลยใช่ยังมาตีจังเซ็นบิวไว้แต่ไม่ใช่สิอ้าวอ้าวเล่นไม่รู้ยังเนาะไปเช็คไม่ผิดดีดีอยู่ตั้งอยู่ตั้งแต่พวกนี้เราจะมาต้องเนี่ยวะเนาะคือมันจะเช่าบุหรี่มาต้องเนี่ยเนาะว่าแต่ว่าคุณแม่ว่าเลยจีฮวานเนี่ยเบลล่าแต่เด็กดูเนี่ยจะพังนี่ใช่แต่สายเก่งจ้าช่วงนี้ฉันใช้สิเนี่ยเราตุ้นไล่ยาเลยกว่าตุ้นซ่าเนี่ยติงยาเลยเพื่อไล่ยาเลยทำไมชีวะไปยาหลายเรื่องอ่ะชีวิตกังเกิดจิตไหลตุ้นว่าเพื่อไหนเนี่ยตุ้นว่าจะชีวะแต่ก็จะเสียดายเนี่ยยังคุยกันว่าโน่โอเคแต่ไม่ได้พูดชีวะ engineering geology ไปตุ้นเนาะจ้าวดีจังมารู้สิเฟสเซมเนาะไอ้จ้าวตรงกันออเรทัสพีเกียดีเอพี่เจ้าต้องมาพาเจ้าต้องเลยพาไปลุ้นที่นั่นเลยกูเรียกเจ้าต้องให้มาพาเลยค่ะพาไปแม่น้ำจิ๋วมินเนอร์เนี่ยสตรองหลังโอ้บล็อกหลังก็ได้เลยรู้ไหมพ่อแต่แม่คุยเอาตัวเลยเส้นปีต่อไปติดชาติเต็มปีอ่ะถ้าเราเนี่ยคัดแค่บนห้องอินเดซ่าโอ้กูไปมาลุ้นเบี้ยวพี่เต็มนานแล้วที่ช่วยน้ำมันเลยอ่ะเนาะอินเดซ่าเนี่ยสัวตัวโอ้ลีดังไว้อะไรไปเลยพระมารอทะเลไหมกูเดี๋ยวพระมารอขัดอะไรดีล่ะกงลุ้นแค่ใจแล้วแม่น้ำเราเลยเส้นปีต่อไปไอ้เส้นนี่ไรเชียวโคมาร์ดโอเคอ่ะพวกเฟสมาจ้าจะยังไงอ่ะเฟสมั้ยล่ะอ๋อแล้วเรามีจาวมามุดดีเอ็นจิเนียริ่งโชว์โลจิลูกบาสุดจะสามไปเปล่ามารู้ไม่ยากอะไรว่าพิมพ์เลยบ่เนาะ